သာသနာတော် သက္ကရာဇ် အောက်ပါ 2567 ခု၊ ကောဇာသက္ကရာဇ် 1385 ခု၊ လဝါခွန်လကွယ် ကြာသပတေးနေ့ ညနေပိုင်း အရှင်တော် ဟောကြားအပ်သော မြတ်ဒါန၏ သိမှတ်စရာ လေး။ မြတ်ဒါန၏ သိမှတ်စရာ လေး ဆို တရားတော်မြတ်ကို မဟောခဲ့သင့်ခါ မနာခဲ့သင့်ခါ ရဟန်းပိုင်ရှင် ဖြစ်တော်မူသော သုံးလို့တွက်တာ သဗ္ဗညု မြတ်စွာဘုရားရှင် ကိုယ်တော်မြတ်ကြီး နမောတဿ ဂါထာကို ရွတ်ဆိုရင်းနဲ့ ဓမ္မသဘင်ကို စတင်ကာ ဖွင့်လိုက်ကြရအောင်။ နမောတဿ ဘဂဝတော အရဟတော သမ္မာသမ္ဗုဒ္ဓဿ။ နမောတဿ ဘဂဝတော အရဟတော သမ္မာသမ္ဗုဒ္ဓဿ။ နမောတဿ ဘဂဝတော အရဟတော သမ္မာသမ္ဗုဒ္ဓဿ။ အရဟတော လူမင်း နတ်မင်း ဗြဟ္မာမင်းတို့၏ ပူဇော်တုကို ခံယူတော်မူထိုက်တတ်သော အရဟတော 1500 ကိလေသာတိကို မူမှမကျန် ပယ်သတ်ခြင်းလွန်တော်မူပါပေတတ်သော သမ္မာသမ္ဗုဒ္ဓော ဒုက္ခသမုဒယ နိရောဓနှင့် မဂ္ဂတပြား လေးသစ္စာကို စရာမကု သယံဘု ချွတ်ဉာဏ်တို့ဖြင့် ကိုယ်တော်တိုင် သိတော်မူပါပေတတ်သော သမ္မာသမ္ဗုဒ္ဓော ဤကား ဒုက္ခသစ္စာ၊ ဤကား သမုဒယသစ္စာ၊ ဤကား မဂ္ဂသစ္စာ၊ ဤကား နိရောဓသစ္စာ၊ ယေလို သစ္စာလေးပါး မြတ်တရားကို မည်သူ တစ်ဦးတစ်ယောက်မှလည်း သင်ပြခွင့် မရှိပေနှင့် မိမိအလိုလို လေ့သင်ခြင်းနှင့် ကမ္ဘာတသိန်း ကာလကောင် ဆယ်ပါးသော ပါရမီ စွမ်းကောင်းကြီး ငါးပါး စရိယ သုံးပါးတို့ကို ကျင့်ကြံအားထုတ်ပြီးမှသာလျှင် သိတော်မူပါပေတတ်သော တဿ ဘဂဝတော ထိုမြတ်စွာဘုရားရှင် ကိုယ်တော်မြတ်ကြီးကို မေးမယံ တရားဟူ တရားနာတော် တိုများစွာ ရုပ်နာမ် နှစ်ပြား ငါးခန္ဓာကို သူငါ မိကို ပရတပည့်တော်တို့သည် ဝန္တေ ဝန္ဒာမ ကာယ ဝစီ မနုရှင်လျက် ရိုသေမြတ်နိုး လတ်စေပါ တိုင်မာမောကာ ရှိခိုးကန်းတို့ လိုက်ပါ၏ မြတ်စွာဘုရား။ အတ္တဂဟေ နိဝဒ္ဒန္တိ သုဿာနေ မိတ္တဘန္ဒနာ။ သုဂတံ ဒုက္ကတံ ကမ္မံ စယဝါ နုယာယိနေ။ ဘိက္ခဝေ ရဟန်းတော်များကို ရှိသောသော အတ္တလေးရာ မျိုးမေ စံရိစပါး မြောက်ပြလတ်စွာ ပစ္စည်းဥစ္စာတို့သည် ဂေဟေ နေရထိုင်ကောင် မိမိတို့၏ အတွင်း၌ နိဝဒ္ဒန္တိ မိမိနောက်သို့ လိုက်မပါဘဲ သူနေရနှင့်သူ ကျန်ရစ်ခဲ့ကြလေကုန်၏။ မိတ္တဘန္ဒနာ ဇနီးမယား သမီးသားနှင့် ဆက်ဆံပေါင်းသော မိတ်ဆွေရန်တို့သည် သုဿာနေ သူသေမြှုပ်နှံ သုတ်သင်သွန်းရှိုက် မြေလောက်တန်း၌ နိဝဒ္ဒန္တိ တန်တန်ငေးမျိုး ဆွေးဖို့လျက် ခိုလိုမြောက်က ကျန်ရစ်ဝေ ပြန်သွားရလေကုန်၏။ သုဂတံ ဒုက္ကတံ ကမ္မံ ကောင်းမှုကံ မကောင်းမှုကံ နှစ်မျိုးသည်သာလျှင် စယ လူ၏ရိတ်သေ နုယာယိနေ ဧဝ သွားသူနောက်သို့ ထက်ကမက လိုက်ပါလေသကဲ့သို့ အနုယာယတိ သံသရာ စစ အစိုင်ပါအောင် မထက်တက လိုက်ပါသွားကြလေကုန်၏။ ဥဇ္ဇာရော အားလုံးသော ယောဂီသူတော်စင် တရားမပေါင်း သူတော်ကောင်းတို့၊ ဒေလောကကြီးမှာ နေထိုင်ခဲ့တဲ့ ပုဂ္ဂိုလ်တို့သည် လေးရာမျိုးမေ စံရိစပါး မြောက်ပြလတ်စွာသော ပစ္စည်းဥစ္စာ ဒေစင်စင်ဥစ္စာ ပစ္စည်းဥစ္စာ ဟူသမျှတို့ကို ရာကံပြီးခဲ့ထားတဲ့ အချိန်ကာလမှာ မိမိတို့သည် မနေရဘဲနံ သေပွဲဝံရခန့်သော အချိန်သို့ ရောက်တယ်ဆိုသည်ရှိသော် မိမိတို့၏ ရာကံစုဆောင်းလိုရတတ်တဲ့ ပစ္စည်းဥစ္စာတိသည် မိမိတို့၏ နောက်သို့ မလိုက်ပါနိုင်။ မိတ္တဘန္ဒနာ မိမိတို့၏ ချစ်ခင်ဆုံးမ နှိပ်သံကြွလို့ဆိုရတဲ့ ဇနီးမယား သမီးသားနှင့် ဆက်ဆံပေါင်းသော မိတ်ဆွေခင်ပွန်းတို့သည်လည်း မိမိတို့၏ ဘဝသေကြွလို့ဆိုရတဲ့ မရဏဘဝ အနာဂတ်ဘဝသို့ လိုက်ပြီး မပါနိုင်။ သုတ်သင်တန်ဆာ သွန်ရှိုက်ဝမှသာလျှင် ငိုကြွေးသည်ဟူသော ဆန္ဒဖြင့် ငါ့အမေသေ မရှိပါပြီလား။ ။ ငါဖသည် မရှိပါဘယ်လား။ ငါ၏သားသမီးသည် မရှိပါဘယ်လား။ ငါ၏ဆွေမျိုးရစ္ဆာန် မိတ်ဆွေသင်္ဃာသည် ဒေနေ့ဒေဘဝမှာ မနေရလို့ ဘဝကိုစွန့်ခွာပြီးကေ အနာဂတ်ဘဝကို လောပယ်လို့ ငိုကြွေးမြည်တမ်းပြီးသာလျှင် သုတ်သင်တန်ဆာ သင်္ချိုင်းဝမှာ ထွက်ပြီးသာလျှင် လောကတိ မိမိတို့၏ နောက်သို့မပါနိုင်တဲ့။ သုဂတံ ဒုက္ကတံ ကမ္မံ ကောင်းသောကံ မကောင်းသောကံ၏ နှစ်မျိုးသည်သာလျှင် ဆရာလူ၏ရိတ်သိမ်းနုံယာယိနိ ဧဝ သွားသူ၏ နောက်သို့ ထေးမက လိုက်ပါလေသကဲ့သို့ လူသားသည် လာနေခဲ့တဲ့ အချိန်ကာလမှာ ယင်းလူသား၏နောက်က အရိပ်ဆိုးစွာသည် ထေးမက လိုက်တဲ့ပိုင် မိမိတို့၏ သံသရာခရီးသို့ လိုက်ဖို့စွာ ဆိုးစွာသည် မိမိတို့၏ပြုလုပ်အပ်သော ကောင်းမွန်ကံလို့ဆိုရတဲ့ ကောင်းသောကံတရား မကောင်းသောကံတရားသည်သာလျှင် မိမိနောက်ကို အနုပါယိနိ ဧဝ လူ၏နောက်သို့ အရိပ်သည် အစဉ်လိုက်သကဲ့သို့ ထေးမက လိုက်ပါလေရလေကုန်၏။ ဧကဒါပုဒ်၏ ဆိုလိုရင်းပေါ့။ ယောဒန ဦးဇင်းတို့ ဓမ္မပေါင်း သူတော်ကောင်းတို့ကို ဦးဇင်းတို့ နေမနာ ဝါဝင်သော အချိန်ကာလကပါ ဟောကြားလာစွာ မြတ်ဒါနနံ သိမဲ့စရာ ဒါနလို့ဆိုရတဲ့ သူတစ်ပါးကို ပေးကမ်းခြင်းဆိုတဲ့အလုပ်ကို လုပ်တဲ့အချိန်ကာလမှာ မှန်ကန်သောလုပ်ဆောင်ခြင်း မှန်ကန်သော ပေးကမ်းခြင်းရှိမှသာလျှင် ထိုပုဂ္ဂိုလ်တို့သည် အကျိုးကျေးဇူးများလိမ့်မယ်။ မှန်ကန်သော ပေးကမ်းခြင်း မှန်ကန်သော စွမ်းခံခြင်း မရှိဆိုလို့ရှိရင် အကျိုးမရှိနိုင်။ ဒါဖြစ်လို့ ဒေဒါနကောင်းရာကို ထပ်ခါတလဲလဲ ဦးဇင်းတို့သည် ပြုနေရလေဆိုလို့ရှိရင် ဓမ္မပေါင်း သူတော်ကောင်းတို့ သံသရာခရီးအတွက် သံသရာခရီးမှာသည် ဒေတရားသည်သာလျှင် မိမိတို့၏ဘဝကို ဖြစ်ပေါ်စေတတ်တဲ့တရား မြတ်ဗုဒ္ဓဟောကြားတဲ့ မှန်ကန်သောတရား ဦးဇင်းတို့က ဒေပိုင် ယုံကြည်ထားလို့ ဗုဒ္ဓဟောကြားတဲ့ ဒေတရားသည် အမှန်ကန်ဟုတ်တယ်ဆိုတာကို ယုံကြည်တာနဲ့ ဦးဇင်းတို့က ထပ်ခါထပ်ခါ ပြုနေကောင်းဖြစ်။ ဓမ္မပေါင်း သူတော်ကောင်းတို့သည် ဒါနတည်းဟူသော စွမ်းခံခြင်းဆိုတဲ့ ဒါနကို ပြုလုပ်တဲ့အချိန်ကာလမှာ မှန်ကန်သော ဒါနလုပ်နေ မှန်ကန်အောင် ပြုလုပ်ဖို့ လိုပါလိမ့်မယ်။ မှန်ကန်အောင် ပြုလုပ်တယ်ဆိုသည်ရာဝေ အလှူပေး အလှူခံ ဒါနတစ်ခု ပြုလုပ်မယ် ပစ္စည်းတစ်ခု စွမ်းမယ်ဆိုလို့ရှိကေ နှစ်ဦးနှစ်ဖက်ရှိ စွမ်းသူတစ်ဖက်ရှိမယ် အစွမ်းခံသူတစ်ဖက်ရှိမယ်။ ဦးဇင်းတို့ ဓမ္မပေါင်း သူတော်ကောင်းတို့ ကြည့်လိုက် စွမ်းသူဘက်က အင်္ဂါရလည်း ညီညွတ်ဖို့ လိုရပိုင် အစွမ်းခံရ ယင်းစွမ်းစာကို ခံယူရ ပုဂ္ဂိုလ်တိကလည်းပဲ အင်္ဂါရ ညီညွတ်မယ်ဆိုလို့ရှိပါက မိမိတို့၏ပြုလုပ်အပ်တဲ့ ဒါနတည်းဟူသော ကောင်းမှုသည် အကျိုးကြီးမားများပြားလှပါပေကုန်၏။ ဗုဒ္ဓဟောထား ယင်းပင်ဆိုရင်က ဦးဇင်းတို့ ဓမ္မပေါင်း သူတော်ကောင်းတို့ နံပါတ် 1 အလှူပေးတဲ့ ပုဂ္ဂိုလ်၏ဖက်ကို ကြည့်ပါ။ ဗုဒ္ဓမြတ်စွာ ကိုယ်တော်မြတ်ကြီးက ဒက္ခိဏဝိပင်္ကသုတ်မှာ အလှူပေးသော ပုဂ္ဂိုလ်တို့၏ ပြည့်စုံရမည့် အင်္ဂါရ ယင်းအလှူပေးသူတို့သည် ဇာပိုင် အင်္ဂါရတိနှင့် ပြည့်စုံရမည်လေဆိုလို့ရှိကေ ရှိသော အလှူပေးတဲ့ ပုဂ္ဂိုလ်တို့သည် ပုဗ္ဗမုဉ္ဇ အပါရ သုံးတန် စေတနာ ပြဋ္ဌာန်းကောင်း ဓမ္မိယ လက်တာ စောင့်စောင့်ကြည့်ကြည့်နှင့် ရသော ပစ္စည်းဥစ္စာ ဖြစ်ကောင်း ဒေချောင်းသည် အလှူပေးတဲ့ ပုဂ္ဂိုလ်ဘက်က ပြည့်စုံရဖို့ အင်္ဂါရ ပုဗ္ဗမလိုမီ ရှေးဘိုးနဲ့ ငါတို့သည် မည်သည့်နေ့ မည်သည့်အချိန်ကာလမှာ လှူဒါန်းရမည်လို့ ဝမ်းမြောက်ဝမ်းသာနှင့် စိတ်စေတနာ ဖြစ်နေစွာကို ပုဗ္ဗတည်းဟူသော ကုသိုလ်စေတနာ လှူစဉ်ကာလမှာ မိမိတို့၏စိတ်ထဲမှာ ဒေပုဂ္ဂိုလ် ဒေပုဂ္ဂိုလ်တိကို ငါတို့သည် လှူဒါန်းရပါ၏လားလို့ ဝမ်းထဲမှာ ပျော်ရွှင်မှု သုမ္မနဿ ပီတိတရား ဖြစ်နေစွာသည် မုဉ္ဇစေတနာ လှူပြီးနောက်ပိုင်းမှာ လှူပြီးနောက်ပိုင်းကနေပြီးကေ ဘဝဆုံးသတ်တဲ့အထိ မိမိတို့၏လှူဒါန်းရတဲ့ ယင်းအလှူမှာ ငါတို့သည် ဇာနည်ဇာရော ဇာရှိကာလက ဒေပိုင် ဒါနတည်းဟူသော ကုသိုလ်ကောင်းမှုကို လုပ်ခရပါ၏လို့ စေတနာ သဒ္ဓါတရား မပြတ်ဘဲနှင့် ဝမ်းမြောက်ဝမ်းသာ ဖြစ်နေတဲ့ အပါရတည်းဟူသော ကုသိုလ်စေတနာ ဒီစေတနာသုံးပါး ပြဋ္ဌာန်းဖို့လို။ ဒေသနာသုံးပါး မပြဋ္ဌာန်းဆိုလို့ရှိကေ အလှူလုပ်တေ၏ အကျိုးကျေးဇူးသည် အကျိုးတရားနည်းပါ။ နောက်တစ်ခုက လှူရေပုဂ္ဂိုလ်တို့သည် ပစ္စယ ဓမ္မ လို့ဆိုရင် တမီးအလဒ္ဓ မိမိတို့လှူဒါန်းလိုက်တဲ့ ပစ္စည်းဥစ္စာသည် မတရားသဖြင့် ရလာသော ပစ္စည်းဥစ္စာ မဟုတ်ဘဲနဲ့ မိမိတို့၏ ကာယရော ဉာဏရောနဲ့ အမှန်အကန် ရုန်းကန်လှုပ်ရှားပြီးကေ ရလာတဲ့ ပစ္စည်းဥစ္စာလေး ဖြစ်ရမည်တဲ့။ တခြားသည် အလှူခံ အလှူပေးရေပုဂ္ဂိုလ်ပါးက ပြည့်စုံရဖို့ အင်္ဂါရ လေးခုပါ။ မလှူမီရှေ့ဖို့နဲ့ ဝမ်းမြောက်ဝမ်းသာ ဖြစ်မယ်။ လှူစေကာလမှာ ဝမ်းမြောက်ဝမ်းသာ ဖြစ်မယ်။ လှူပြီးနောက်ကာလမှာ ကိုယ်လှူတဲ့လူကို ဝမ်းမြောက်ဝမ်းသာ ဖြစ်မယ်။ အော် ဒီချမ်းလောက်တော့ အလွတ်ရှိလို့ မမှတ်ပါဘူး။ ဦးဇင်းတို့ ဒကာဒယကာမပေါင်း သူတော်ကောင်းတို့ ကဲ ရှမ်းပြုပွဲတိုင်း လုပ်ခဲ့တယ်၊ လုပ်ခဲ့တယ်။ မောင်ချမ်းလောင်လင်းဖို့အတွက် ကားငှားရေ၊ မြေငှားရေ၊ အဝတ်တန်ဆာငှားရေ၊ ရှမ်းပြုပွဲလုပ်ဖို့အတွက် မိသားစုတိမှာ အဝတ်တိကို ဝယ်ရေ၊ ခုတ်ခဲ့တယ်၊ တစ်ထည်ကို 1 သိန်း 2 သိန်း ကြည့်ပါ ဒကာဒယကာမ။ ယင်းပိုင် အကုန်အကျခံပြီးကေ လုပ်လိုက်တယ် ပြီးလို့ရှိကေ ကျွေးမွေးဖို့အတွက် ကိုယ်က 100 လောက် ကျွေးနိုင်သားကို သုံးလေးရာလောက် ဖိတ်တယ်။ တကယ်လို့ ယင်းသုံးလေးရာသည် ဒကာဒယကာမပေါင်း သူတော်ကောင်းတို့၏ ရှမ်းပြုပွဲကို ရောက်လာလို့ အလှူငွေ လာဝတ်တယ်လို့ မိမိတို့၏ ဘဝသည် သို့မဟုတ် ယင်းရှမ်းပြုပွဲ လှူရေအတွက်နဲ့ ချေးလို့ငှားလို့ ရထားတဲ့ ပစ္စည်းဥစ္စာသည် အဆင်ပြေလာကေ ကောင်းပါရဲ့၊ အဆင်မပြေကေ အပရစေတနာ ပါပြပြ။ ဒါ အရေးကြီး။ ရှမ်းပြုပွဲ လုပ်ခဲ့တယ်။ ကိုယ်တို့ကနေမလား ကိုယ်မှာရှိစွာ သိန်း 20 လောက် အကုန်အကျခံတယ်၊ 50 လောက် အကုန်အကျခံပြီး လုပ်တယ်။ အဝတ်အစားတိကို 1 သိန်းတန် 2 သိန်းတန်တိ ဝယ်ဝတ်တယ်။ လူပြောလို့ ပြောဖို့ဆိုတာ ဦးဇင်းလည်း မသိ။ မောင်ချမ်းမီး မောင်ချမ်းဖ မောင်ချမ်းနီမနာ အမတို့ ညီမတို့ ဝတ်စွာတိစွာ 1 သိန်း 2 သိန်းတန်လေ။ တချို့ဆို 10 သိန်းတန်ချင်လည်း တန်ဖို့ပါ တန်ကရှိကေ ဦးဇင်းတို့ကတော့ မသိ။ လူမျိုးပြောလို့ သိ။ ယင်းပိုင်ဆိုက ယင်းပစ္စည်းဥစ္စာတိကို မဆမတန် ခေါက်ပြီးကေ လုပ်ခဲ့တယ်။ အရာနေမနာ ကျွေးဖို့မွေးဖို့အတွက် 10 သိန်းကို နေမနာ သိန်း 20 လောက် မတတ်နိုင်ဘဲနဲ့ လူပါချေးပြီးကေ ငှားပြီးကေ လုပ်တယ်ဆိုလို့ရှိကေ အကြောင်းတစ်ခု တိုက်ဆိုင်မှု အကြောင်းတစ်ခု မညီညွတ်လို့ နေမနာ ကိုယ်မှာ အကြွေးတင်လာပြန်ဆို အပရစေတနာ ဇာပိုင် ဖြစ်နိုင်ဖို့လေ။ အဲ့ဒါ အရှင်း အရေးကြီးပါ။ အလှူခံပုဂ္ဂိုလ်တိသည် သိထားရဖို့ အခွင့်အရေး။ ဗုဒ္ဓကလည်း ပြောပြီးသား ချစ်သားတို့ သင်တို့သည် လှူဒါန်းပေးကမ်း ဆွမ်းကဲရေ အချိန်ကာလမှာ တတ်နိုင်သလောက်ကို လှူ။ ပိုပြီးကေ အကုသိုလ် ဖြစ်စေဖို့အတွက် မလုပ်ကေ။ ကုသိုလ်ဖြစ်ဖို့ လုပ်စွာ၊ အကုသိုလ်ဖြစ်ဖို့ လုပ်စွာ မဟုတ်။ အော် ငါလှူလိုက်စွာ မဗျာ၊ ငါကျွေးလို့ ငါသည်ရှိလို့ ယင်းပိုင် လှူဒါန်းလိုက်စွာသည် ငါဆက်နိုင်ဖို့ မဟုတ်ရာလို့ ငါမလှူလိုက်ကေ ကောင်းမယ်လို့ စိတ်ဖြစ်လာတယ်ဆိုတာနဲ့ အပရစေတနာ ပြတ်တယ်လို့ ခေါ်ပါ။ နောက်တစ်ခုက ဓမ္မိယလဒ္ဓ၊ ဒကာဒယကာမပေါင်း သူတော်ကောင်းတို့သည် လှူဒါန်းလိုက်တဲ့ ဒီပစ္စည်းဥစ္စာသည် သူတစ်ပါးပါးက ခိုးလို့တိတ်လို့ ရလာစွာ မဟုတ်။ မိမိတို့မှာ ကာယရော ဉာဏရောနဲ့ နေမနာ ကြိုးစားရုန်းကန်ပြီးကေ ရရှိလာတဲ့ ပစ္စည်းဥစ္စာ၊ ဒီပစ္စည်းဥစ္စာ ဖြစ်ရဖို့။ ဒါကြောင့် ဒီအလှူပေးတဲ့ ပုဂ္ဂိုလ်ပါးက ပြည့်စုံရဖို့ အင်္ဂါရ။ နောက် အလှူခံပုဂ္ဂိုလ်ပါးကို ဆက်ကေ အလှူခံပုဂ္ဂိုလ်ပါးကလည်းပဲ ယင်းလှူဒါန်းလိုက်တဲ့ အရာဝတ္ထု သို့မဟုတ် ဆွမ်းဒါန သို့မဟုတ် နောက်အလှူအလှူတိ ဝတ္ထုတိကို အလှူခံလိုက်တဲ့ ပုဂ္ဂိုလ်တို့သည် ဒကာဒယကာမပေါင်း သူတော်ကောင်းတို့ အလှူခံပုဂ္ဂိုလ်ပါးကလည်း အင်္ဂါရ ပြည့်စုံဖို့ လိုအပ်ပြန်ရေ။ နံပါတ် 1 အလှူခံပုဂ္ဂိုလ်ပါးက ဇာပြည့်စုံရဖို့လဲဆိုလို့ရှိကေ လောဘကင်းနေတဲ့ ပုဂ္ဂိုလ် ဖြစ်ရမယ်။ တနည်းအားဖြင့် လောဘကင်းအောင် အားထုတ်နေတဲ့ ပုဂ္ဂိုလ် ဖြစ်ရမယ်။ အလှူခံပုဂ္ဂိုလ်ပါးက ပြည့်စုံရဖို့။ ဒေါသကင်းနေသော ပုဂ္ဂိုလ် ဖြစ်ရမယ်။ သို့မဟုတ် ဒေါသမကင်းသင့်ကေလည်းပဲ ဒေါသကင်းအောင် အားထုတ်နေတဲ့ ပုဂ္ဂိုလ် ဖြစ်ရမယ်။ သတိတရားနဲ့ စောင့်ခံနေရမယ်။ မောဟကင်းသူ ဖြစ်ရမယ်။ တနည်းအားဖြင့် မောဟကင်းအောင် ကြိုးစားအားထုတ်နေတဲ့ ပုဂ္ဂိုလ် ဖြစ်ရမယ်တဲ့။ ဒီချမ်း ဒီအလှူခံပုဂ္ဂိုလ်ပါးက ပြည့်စုံရဖို့ အင်္ဂါရ။ ဦးဇင်းတို့ ဒကာဒယကာမပေါင်း သူတော်ကောင်းတို့ ယင်းတော်နဲ့ကြည့် ဦးဇင်းတို့ အလှူအတန်းတစ်ခု ပြုလုပ်ရဝေ အလှူခံပုဂ္ဂိုလ် အလှူခံပုဂ္ဂိုလ်သည် သီလတရား စောင့်ကြည့်အောင် အဓိက လုပ်ခဲ့။ သီလခံယူခဲ့တယ်၊ စောင့်တည်ခဲ့တယ်ဆိုရင်က ဒီပိုင်တရားတိ မရှိကေက အလှူပေးလို့ မရပြန်လားဆို ယင်းပိုင်လို့တော့ မဟုတ်ပါ။ အလှူပေးစွာကတော့က ဇာပိုင်ဇာပုဂ္ဂိုလ်ကိုပဲ ပြီးပြီး လောကမှာ ပြဿနာမရှိ။ ဗုဒ္ဓဟောထားစွာက ဒေပိုင်ပြည့်စုံတဲ့ ပုဂ္ဂိုလ်တိကို လှူဒါန်းကေ ပိုပြီးကေ အကျိုးရှိရေ။ အလှူဖေ အလှူခံပုဂ္ဂိုလ်၊ အလှူဖေဘက်က ပြည့်စုံရမည့် အင်္ဂါရပ်၊ အလှူခံဘက်က ပြည့်စုံရမည့် အင်္ဂါရပ်၊ ဒေအင်္ဂါရပ်တိ ညီညွတ်တေဆိုကေ ယင်းပြီးရေ အလှူသည် ပိုလို့ အကျိုးရှိရေလို့ ပြောစွာ။ ဇာတုပဲ ပေးလို့လို့ ပြဿနာရှိစွာမို့ ဗုဒ္ဓက အလှူခံပုဂ္ဂိုလ် လောကမှာ 11 ယောက်ရှိလို့ ပြော။ တိရစ္ဆာန်ရှိမယ်၊ လမ်းဘေးမှာ ရှိနေ ခွေးတစ်ကောင် ကိုယ်က စေတနာရှိလို့ ထမင်းတစ်ဆုပ် ပေးလိုက်တယ်ဆိုလေ ယင်း၏အကျိုးဆက်ကို ရစွာပဲ။ ဗုဒ္ဓစာပေထဲမှာ ပါတယ်၊ လူသွားလမ်းမှာ ဗိတ်ကျနေရေအတွက်နဲ့ ကျုတ်ကျွံနေရေအတွက်နဲ့ နွားကောင်တစ်ကောင်ကို နေမနာ အရိုးတစ်ခုကို နေနာ ရှပြီးကေ လုပ်ပေးခလို့ သူသည် ယင်းကုသိုလ်၏အကျိုးကျေးဇူးကို အများကြီး ခံစားရတယ်ဆိုတာ စာပေထဲမှာ ဦးဇင်းတို့ ဖတ်ဖူး။ နောက်ပဲဆိုရင်က နံပါတ် 1 အလှူခံပုဂ္ဂိုလ် 11 ယောက်ထဲမှာ တိရစ္ဆာန်ရှိမယ်တဲ့။ နံပါတ် 2 အလှူခံပုဂ္ဂိုလ်က တို့က သီလမရှိသောပုဂ္ဂိုလ်။ နံပါတ် 3 သီလရှိတဲ့လူပုဂ္ဂိုလ်။ နောက်ပုဂ္ဂိုလ်ကို ဆက်ပြီးကေ ကြည့်လိုက်စမ်း၊ သမာပတ်တရားတိ ရပါစေကောင်းလို့ငါ တောထဲမှာ အားထုတ်နေတဲ့ ရသေ့သူတော်စင်ပုဂ္ဂိုလ်။ သောတာပန် ဖြစ်အောင် အားထုတ်နေတဲ့ သောတာပတ္တိမဂ္ဂဓံပုဂ္ဂိုလ်၊ သောတာပန် ဖြစ်လာတဲ့ သောတာပတ္တိဖလဓံပုဂ္ဂိုလ်။ ဦးဇင်းတို့မှာ အရိယာပုဂ္ဂိုလ် ရှစ်ယောက်ရှိပါ။ ဦးဇင်းတို့ သာသနာထဲမှာ သောတာပန် မဖြစ်သေး၊ ဖြစ်ခါနီးပဲ အားထုတ်နေ သောတာပတ္တိမဂ္ဂဓံ။ သောတာပန်သည် အပြီးဆုံးရောက်လခါပဲ သောတာပတ္တိဖလဓံ တခေါ်ပါ။ သောတာပတ္တိမဂ္ဂဓံပုဂ္ဂိုလ်၊ သောတာပတ္တိဖလဓံပုဂ္ဂိုလ်၊ သကဒါဂါမိမဂ္ဂဓံပုဂ္ဂိုလ်၊ သကဒါဂါမိဖလဓံပုဂ္ဂိုလ်၊ အနာဂါမိမဂ္ဂဓံပုဂ္ဂိုလ်၊ အနာဂါမိဖလဓံပုဂ္ဂိုလ်၊ အရဟတမဂ္ဂဓံပုဂ္ဂိုလ်၊ အရဟတဖလဓံပုဂ္ဂိုလ်။ အရိယာပုဂ္ဂိုလ် ရှစ်ယောက်။ ပြီးခါမှ နေမနာ ဦးဇင်းတို့ ဒကာမပေါင်း သူတော်ကောင်းတို့ ပစ္စေကဗုဒ္ဓ ဘုရားငယ်ပါ။ မသန့်ရှင်းတဲ့ ကမ္ဘာသားသည် အနည်းဆုံးအားဖြင့် မသန့်ရှင်းတဲ့ ကမ္ဘာသားသည် 10 ပါးသောပါရမီ၊ စွမ်းကောင်းကင်ငါးပါး စရိယာသုံးပါးတိကို ကျင့်ကြံအားထုတ်ပြီးမှ ဖြစ်လာတဲ့ဘုရား၊ ဘုရားရှစ်ပါး။ ပစ္စေကဗုဒ္ဓဘုရား။ နောက်တစ်ခုက သမ္မာသမ္ဗုဒ္ဓဘုရား၊ ဘုရားကြီး။ ဦးဇင်းတို့ ဒကာမပေါင်း သူတော်ကောင်းတို့ အခု ကိုးကွယ်နေခဲ့တဲ့ ဂေါတမမြတ်စွာဘုရား သမ္မာသမ္ဗုဒ္ဓဘုရား။ အားလုံးပေါင်းမယ်ဆိုလို့ရှိရင် အလှူခံပုဂ္ဂိုလ်သာ 11 ယောက်ပါ။ ယင်းအလှူခံပုဂ္ဂိုလ် 11 ယောက်ထဲမှာ ဟိုတိရစ္ဆာန်က စပြီးကေ ရေတွက်လာစွာ စေတနာတရား ထက်သန်စွာဖြင့် နေမနာ ယင်းပိုင်တိရစ္ဆာန်တစ်ကောင်ကို ကျွေးမွေးလိုက်ကေလေ့သော ဘဝတရား အကျိုးပြီးပါရေ။ ဘဝတရား သီလမရှိတဲ့ပုဂ္ဂိုလ်ကို လှူဒါန်းပေးကမ်းလိုက်ကေ ဘဝ 1000။ သီလမရှိတဲ့လူကိုထက် သီလတရားပြည့်စုံနေတဲ့ပုဂ္ဂိုလ်တိကို လှူဒါန်းရစွာသည် ဘဝ 10000။ ဆောင်းကေ ဆောင်းကေ လာပါ။ ဒါန၏အကျိုးဆက်သည် ဆောင်းကေ ဆောင်းကေ လာရေ။ ဦးဇင်းတို့သည် ကိုယ်ကိုယ်တိုင် ကိုယ့်စိတ်ကူးနဲ့ ပြောနေစွာမဟုတ်။ ဗုဒ္ဓ၏ပိဋကတ်ထဲမှာ လာတဲ့အတိုင်း ပြောပါကောင်းပြိုက်။ ယင်းပိုင်အလှူခံပုဂ္ဂိုလ်တို့သည် ဆောင်းကေ ဆောင်းကေ မန်လာရေတော့နဲ့ တေချာသည် ဒကာမပေါင်း သူတော်ကောင်းတို့ ဦးဇင်းတို့မှာသည် ပြည့်စုံရဖို့စွာသည် အလှူပေးပုဂ္ဂိုလ်ဘက်ကလည်း ပြည့်စုံရဖို့ အင်္ဂါရပ်ဖြစ်တယ်ပိုင်၊ အလှူပေးပုဂ္ဂိုလ်ဘက်ကလည်း ပြည့်စုံရဖို့ အင်္ဂါရပ်ဖြစ်တယ်။ ဒီကုသိုလ်ကောင်းမှုတိကို ပြုလုပ်တယ်ဆိုရတော့နဲ့ ဒကာမပေါင်း သူတော်ကောင်းတို့ လှူကြံတိဟူသော ကုသိုလ်ကောင်းမှုကို ပြုလုပ်နေတဲ့ လှူဖို့တတ်ဖို့ဆိုတာကလည်းပဲ ဘဝမှာ အကျိုးပြီးရေပိုင်။ ဒကာမပေါင်း သူတော်ကောင်းတို့ ဘဝထဲမှာလည်း ကြည့်၊ စီးပွားရေးလုပ်တယ်၊ အားလုံးသူ စီးပွားရေးလုပ်ခဲ့စွာပဲ။ သို့သော် တချို့စီက လုပ်တဲ့စီးပွားရေးသည် အောင်မြင်ရေ၊ တချို့စီက လုပ်တဲ့စီးပွားရေး မအောင်မြင်။ အမျိုးမျိုးရှိ။ ဗုဒ္ဓကနေမနာ စီးပွားရေးတစ်ခု တိုးတက်ဖို့ဆိုကေ ဇာပြောလေ။ နံပါတ် 1 လူသားတိ စီးပွားရေးလုပ်တယ်က စီးပွားရေးတစ်ခု တိုးတက်ဖို့အတွက် ယင်းစီးပွားရေးအပေါ်မှာ လုပ်ငန်းကျွမ်းကျင်မှု ရှိရဖို့တဲ့။ ဒကာဒကာမတို့ သံသရာခရီးအတွက် ဒါနလုပ်တယ်ဆိုတာ ပါဠိစာပေအတိုင်း ပြောစွာတော့မဟုတ်၊ ဦးဇင်း စဉ်းစားမိသလောက် ပြောစွာ။ ဘောဂသမ္ပတ္တိ စီးပွားရေးလုပ်စွာပဲ။ ဘဝမှာ သံသရာခရီးမှာ စီးပွားရေးတိုးတက်ဖို့အတွက် ဘောဂသမ္ပတ္တိ စီးပွားရေးပဲ။ ယင်းပိုင်စီးပွားရေး ဘဝမှာ ဘောဂသမ္ပတ္တိ ပြည့်စုံဖို့အတွက်ဆိုရင် လုပ်ရပ်မှန်ဖို့လိုတယ်။ ဦးဇင်းရို့ ဒေလောကကြီးမှာ သတ္တဝါပေါင်း သူတော်ကောင်းတို့မှာ မိမိတို့၏ သားရေ သမီးရေ စီးပွားရေ လူမှုရေ နိုင်ငံရေအတွက် လုပ်ကိုင်ရေ လုပ်ကိုင်ဆောင်ရွက်တေ အချိန်ကာလမှာ ဘုရားပြောစွာက စီးပွားရေးလုပ်တဲ့ လူတစ်ယောက်သည် နံပါတ် 1 လုပ်ငန်းကို ကျွမ်းကျင်ရဖို့တဲ့။ ကိုယ်က ဇာအလုပ်ကို လုပ်နေလဲ၊ ကိုယ်လုပ်တဲ့အလုပ်ပေါ်မှာ ကျွမ်းကျင်ရဖို့တဲ့။ နံပါတ် 1 တစ်ချက်။ နံပါတ် 2 က ထိုပုဂ္ဂိုလ်သည် ယွန်းလုပ်ငန်းလုပ်တေ အချိန်ကာလမှာ လုပ်ငန်းလုပ်စွာနှင့် ပတ်သက်တဲ့ နည်းပညာတိကို သိရမည်။ သိပြီးသားကို စတဲ့တပို တိုးတက်အောင် ကြိုးစားရမည်။ စီးပွားရေးလုပ်တေ လူတိအတွက် ဟောစွာ ဗုဒ္ဓဟောရေတရား။ နံပါတ် 3 က နေမနာ ယွန်းလုပ်တဲ့ စီးပွားရေးအပေါ်မှာ ကပြတ်ကလျှို မလုပ်ဘဲနန့် ဇွဲကောင်းပြီးကေ လုပ်ရမည်။ တချို့စီပုဂ္ဂိုလ်က စီးပွားရေးတို့ လုပ်ပါရင် ပဋိပက္ခ၊ ကပြတ်ကလျှိုနဲ့ နေမနာ အိမ်မှာ စီးပွားရေးလုပ်နေ၊ နောက် စီးပွားရေးနဲ့ မပတ်သက်စွာကို ရောက်လခ၊ လူရိုးစိတ်ရိုး ညပါလေ လုပ်လို့မရတဲ့။ စီးပွားရေးလုပ်တဲ့ ပုဂ္ဂိုလ်သည် နံပါတ် 3 အနေအားဖြင့် ဇွဲကောင်းရမည်။ နံပါတ် 4 အနေအားဖြင့် ယွန်းစီးပွားရေးကို ကိုယ်ကိုယ်တိုင် နားလည်ရမည်၊ တတ်ကျွမ်းရမည်။ ကိုယ်လုပ်တဲ့ စီးပွားရေးပေါ်မှာ သူတစ်ပါး ကိုယ့်အောက်က ကိုယ်ခန့်ထားတဲ့ ပုဂ္ဂိုလ်တိ တင်ရုံလောက်နဲ့ မပြီးတဲ့၊ ယွန်းလုပ်ငန်းကို ကိုယ်ကိုယ်တိုင် နားလည်အောင် လုပ်တတ်ဖို့လည်း လိုတယ်။ ယခါမှာ ဒီစီးပွားရေးမှာ ငါလုပ်နေစွာသည် ဇာချင့်က မှားယွင်းနေ၊ ဇာချင့်က မှန်နေဆိုတာကို ဆန်းစစ်လို့ရဖို့၊ မှားယွင်းနေစွာကို ပြုပြင်လို့ရဖို့။ ကိုယ်ကိုယ်တိုင် ယွန်းလုပ်ငန်းကို မကျွမ်းကျင်ဆိုလို့ရှိရင် မပြုပြင်နိုင်။ ဘုရားပြောစွာ နံပါတ် 5 က ဦးဇင်း သတ္တဝါပေါင်း သူတော်ကောင်းတို့ စီးပွားရေး လုပ်ကိုင်ဆောင်ရွက်တဲ့ ပုဂ္ဂိုလ်တို့သည် အောက်က ငယ်သူငယ်သားတိကို စီမံခန့်ခွဲဖို့ တတ်ရမည်တဲ့။ စီမံခန့်ခွဲဖို့ ဉာဏ်ပညာရှိရဖို့တဲ့။ စီးပွားရေးအောင်မြင်ဖို့ အချက်ငါးချက်။ တချို့စီပုဂ္ဂိုလ်က စီးပွားရေးလုပ်တယ်၊ အောက်က ငယ်သားတိကို စီမံမခန့်ခွဲနိုင်။ သဘောက ဥပမာဆိုပါစို့၊ လမ်းတစ်ခုလုပ်တယ်၊ အင်ဂျင်နီယာရှိဖို့၊ ပရန်သမားရှိဖို့။ အင်ဂျင်နီယာက ပရန်သမားကို ခိုင်းလိုက်တယ်၊ ပရန်သမားက အငှားသားငှားတယ်။ အငှားသားငှားလိုက်တယ်က ယင်းအငှားသားကို ပရန်ဆရာက ခိုင်းတယ်။ ဥပမာ 7 နာရီက 11 နာရီ၊ 1 နာရီက 4 နာရီ ခိုင်း။ သို့သော် ခိုင်းစွာကို နေမနာ တစ်ခုတည်းကိုပဲ လေးယောက်ငှားတော့ လေးယောက်တည်းကို စုပြီးကေ ခိုင်းထားတယ်။ နောက် နေမနာ လုပ်ဖို့စွာတိ ရှိသင့်ရဲ့သားနဲ့ ယင်းစွာတိကို ခွဲဝေပြီးကေ စီမံမခန့်ခွဲတတ်ရင်က အချိန်နှောင်းလခရေ အလုပ်သည် မတန်။ နံပါတ် 5 အနေအားဖြင့် ဗုဒ္ဓက နေမနာ စီးပွားရေးလုပ်တဲ့ ပုဂ္ဂိုလ်တို့ သူတစ်ပါးကို စီမံခန့်ခွဲတတ်ရဖို့တဲ့။ အချက်ငါးချက်ပါ။ ဘုရားဟောစွာ၊ ဦးဇင်းတို့ ဟောစွာမဟုတ်။ စီးပွားရေးမှာ လုပ်ကိုင်ဆောင်ရွက်တဲ့ ပုဂ္ဂိုလ်တို့သည် နံပါတ် 1 လုပ်ငန်းကျွမ်းကျင်ရမည်။ နံပါတ် 2 ယင်းလုပ်ငန်းနှင့် ပတ်သက်ပြီးတော့ နည်းပညာရှိရမည်။ ပြီးလို့ရှိရင် ယင်းစီးပွားရေးအပေါ်မှာ ဇွဲကောင်းကောင်းနဲ့ လုပ်ရမည်။ နံပါတ် 4 ကိုယ်တိုင်လုပ်တတ်ရမည်။ နံပါတ် 5 သူများကို စီမံခန့်ခွဲတတ်ရမည်။ ဒေအချက်ငါးချက်နှင့် ပြည့်စုံတဲ့ ပုဂ္ဂိုလ်တို့သည် သူတို့၏ လုပ်ကိုင်ဆောင်ရွက်တဲ့ စီးပွားရေးသည် အောင်မြင်မှုကို ရမည်။ သို့မဟုတ်ဘဲနဲ့ နေမနာ ယင်းပိုင် အင်္ဂါရပ်တိ မပြည့်စုံဆိုလို့ရှိရင် ထိုပုဂ္ဂိုလ်လုပ်တဲ့ စီးပွားရေးသည် အောင်မြင်မှုကို မရနိုင်။ ယင်းပိုင်လို့ ပြောပါ။ အခုလည်းပဲ ဦးဇင်းတို့ သတ္တဝါပေါင်း သူတော်ကောင်းတို့ ဦးဇင်းတို့ ဒါနတစ်ခု ပြုလုပ်ရဝေ။ ဦးဇင်းတို့ ယနေ့က ဟောလာတယ်။ မြတ်ဒါနနဲ့ သိမြတ်စရာများ လေးပါ။ ဦးဇင်းတို့ ဒါနနဲ့ အကောင်းနဲ့ ပတ်သက်လို့ ယနေ့ဆိုကေ တရားလေးပုဒ် ကြားတယ်။ တရားမှာ နည်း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 နဲ့ ဒါပဲလုပ်ရဖို့၊ ဒါပဲပြင်ရဖို့ဆို ဟောလာ။ ဒါနဲ့ ယနေ့က ပြောနေစွာ ဒါနလုပ်တဲ့ ပုဂ္ဂိုလ်တို့၏ ပြည့်စုံရဖို့ အင်္ဂါရပ်လည်း ရှိရပါ။ အလှူခံပုဂ္ဂိုလ်ဘက်ကလည်း အင်္ဂါရပ်ရှိရ။ ဒီအင်္ဂါရပ်တိ ပြည့်စုံပြီဆိုလို့ရှိကေ ထိုလုပ်လိုက်တဲ့အလှူသည် နေမနာ မဟပလံ ကြီးမားသော အကျိုးကျေးဇူးကို ပေးတတ်ပါမည်။ ယင်းပိုင်လို့ ဗုဒ္ဓကပြော အလှူပေးတတ်တယ်ဆိုရင် ကြီးမားသောအကျိုးကို ပေးမပေးစွာ ဦးဇင်းတို့ ကြည့်လေ။ ဦးဇင်းတို့ ဒကာဒကာမပေါင်း သူတော်ကောင်းတို့ ဟောမှာ အင်္ဂုရနတ်သား ဣန္ဒကနတ်သားဆိုတာ ဘုရားစာပေတစ်ခုမှာ ရှိပါ။ ဘုရားပရိနိဗ္ဗာန် ဘုရားတေမှာ ဘုရားသားရှိစဉ်ကပေါ့ ဘုရားရှင်ကိုယ်တော်မြတ်ကြီး နေမနာ ခုနစ်ဝါမြောက်မှာ ဘုရားဖြစ်လို့ ခုနစ်ဝါမြောက်မှာ အသားအဖပြောမယ်ဆိုလို့ရှိရင် လောက်ရှိဖို့လေ 39 နှစ်မှာ ဘုရားဖြစ်တယ်။ sorry 35 နံၣ်မှာ ဘုရား ဖြစ်တေ။ ခနိတ်ဝါ ဆိုလို့ရှိရင် 42 နံၣ်။ ဘုရား 42 နံၣ်မြောက်မှာ မိမိ မိခင် ဖြစ်တေ မေတ္တာမာယာကို ကျေးဇူးဆပ်မည် ဆိုပြီး တရား ဟောဖို့လာ။ ဒကာ ဒကာမတို့ သိ။ ဘုရားကို မွီးလို့ ခနိတ် ရဆို ဘုရား မင်း သိ မဟုတ်လား။ ဘုရားတိုင်း ဘုရားတိုင်း မိခင်တိ သိရပါရေတဲ့။ ဘုရား အမိန့် ဖြစ်ပါစေလို့ ဆုပန်ရေ ပုဂ္ဂိုလ်တိုင်း ပုဂ္ဂိုလ်တိုင်း ဘုရား အမိန့် ဖြစ်တေ ပုဂ္ဂိုလ်တိုင်း ပုဂ္ဂိုလ်တိုင်း သိ ဘုရားကို မွီးပြန် ဆိုလို့ရှိကေ ခနိတ် ရဆို သိပါ။ အဂုလည်းပဲ နေမနာ မေတ္တာမာယာ ဘုရားကို မွီးလို့ပြီး ခနိတ် ရဆို သိပါရေ။ သိရေခါ ဇာ ရောက်လာလေဆို တုသီတာ နတ်ပြည် ရောက်လာ။ တုသီတာ နတ်ပြည်ကို ရောက်လာခါရေခါ တုသီတာ နတ်ပြည်မှာ sorry ဟုတ်တယ် သူက တုသီတာ နတ်ပြည်ကို ရောက်လာခါရေ မိခင်က ယင်းခါ ဘုရားတိ ဘုရား ဖြစ်လို့ 42 နံၣ် အသက် 42 နံၣ် ဝါ ခနိတ်ဝါ မြောက်မှာ တာဝတိံသာ နတ်ပြည်မှာ တရား ဟောရေ။ တုသီတာ နတ်ပြည်မှာ ဟောတာ မဟုတ်ပါ။ ဟောစာက ဖြစ်စာတော့ တုသီတာ နတ်ပြည်မှာ ဖြစ်နီစွာ။ သူ့ မေတ္တာနတ်သား တာဝတိံသာ နတ်ပြည်မှာ တရား ဟောစွာ။ နတ်သား ဖြစ်လာလို့ ပြောရေနော်။ နတ်သမီး ဖြစ်စွာ မဟုတ်။ သာန္တုဋ္ဌိတ အမည် ရှိသော နတ်သား လာ ဖြစ်တေတဲ့။ မေတ္တာ မိနတ်သား အဂုလည်းသော နတ်သား ဖြစ်လို့ ရှိဖို့ တုသီတာ နတ်ပြည်မှာ ပိဋကတ် စာပေ အရ ဆို ဘုရားကို မွီးလို့ ခနိတ် ရစွာနဲ့ သိရေ ဆိုကေ တုသီတာ နတ်ပြည်မှာ သာန္တုဋ္ဌိတ နတ်သား ဆိုပြီး လာ ဖြစ်တေ။ ယင်းခါ ဘုရား ခနိတ်ဝါ မြောက်မှာ လာပြီးကေ တာဝတိံသာ နတ်ပြည်မှာ မိနတ်သား ကို ကျေးဇူး ဆပ်မည် ဆိုပြီးကေ ဇာ တရား ဟောဆိုလေ။ အဘိဓမ္မာ တရား ကို ဟော။ ဝါတွင်း 3 လ ကာလပတ်လုံး ဝါတွင်း 3 လ ကာလပတ်လုံး ဝါဆို လပြည့် နီငါးပေါင် ဝါကျွတ် လပြည့် နေ့ထိ ဝါတွင်း 3 လ ကာလပတ်လုံး လုံးဝ မထ မရပ် မနားဘဲနဲ့ ဝါတွင်း 3 လ မေတ္တာ မိနတ်သားကို တာဝတိံသာ နတ်ပြည်မှာ အဘိဓမ္မာ တရား ကို ဟော။ ယင်း အချိန်မှာ မဟောခင် မဟောခင် နေမနာ ဘုရား အထံကို ဘုရား ရောက်တေ ဆိုစွာနဲ့ သဂၢၢ်များနဲ့တကွ နတ်သားတိ နတ်သမီးတိ ရောက်လာရေခါ။ ယင်း အထဲမှာ အိန္ဒက နတ်သားနဲ့ အင်္ဂုရ နတ်သား ဆို ပါလာ။ ယင်းခါ ပါလာရေခါ ဘုရားတိ နေမနာ ဝါတွင်း 3 လ ပတ်လုံး တရား ဟောလိုက်စွာ။ ဝါကျွတ် လာရေခါ အင်္ဂုရ နတ်သားစွာ ဘုရားနဲ့ ယူဇနာ 1000 လောက် ဝေးလွန်းပါရေ။ အကွာ အဝေးစွာ။ ပထမဆုံး ကတော့ခါ ဘုရား ဘယ်ဘက် ဒုနားက ထိုင်နီစွာ။ အင်္ဂုရ နတ်သားက အိန္ဒက နတ်သားက ကျခါ ဘုရား ၏ ညာဘက် ဒုနားက ထိုင်နီ။ အင်္ဂုရ နတ်သားက ဘုရား နေမနာ ဝါတွင်း 3 လ တရား ဟောလို့ ပြီးလို့ ဝါကျွတ် လပြည့် နေ့ ပြီးရေခါ တရား ဟောလို့ ပြီးရေခါ ဘုရားနဲ့ ယူဇနာ 1000 ဝေးလာရေ။ အကွာ အဝေး ယူဇနာ အကွာ အဝေး 1000 ဆိုကေ တွက်ကြည့်ပါ။ ကိုယ့်စာကို သင်္ချာနဲ့ အိမ်ကို ရောက်တေခါ တွက်ကြည့်။ 1 ယူဇနာ 8 မိုင်။ ယူဇနာ 1000 ဆို 8 သိန်း လောက် ရှိဖို့လား။ မိုင်ပေါင်း။ အဲ့ဒါ တွက်ကြည့်။ ဦးဇင်း လည်း မတွက်ခ။ ယူဇနာ 1000 ဝေးလာခါရေခါ ဘုရား က လှမ်းပြီးကေ မိန့်။ အင်္ဂုရ နတ်သား မင်း နေမနာ ဇာဇာ ဒေ နတ်ပြည်ကို ရောက်ဖို့အတွက် ကုသိုလ် ကောင်းမှု လုပ်ခါလေတဲ့။ အရှင်ဘုရား တပည့်တော်တိ ကဿပ ဘုရားရှင် သာသနာ ၏ နှောင်းပိုင်းမှာ အလှူ အတွင်း ကို အရှေ့ အနောက် တောင် မြောက် မြို့ လေးဘက် လေးဆင့် ကို အလှူတန်း ပီးပြီး လှူတန်းခပါရေ။ ယင်း အတွက်နဲ့ ဒေ နတ်ပြည်ကို ရောက်လာ။ အိန္ဒက နတ်သား ဘုရား ၏ ညာဘက် ဒုနားမှာ။ အိန္ဒက နတ်သားက လက် တဝက်စာ မှ လည်း မရီးတဲ့ ဘုရား နဲ့။ အင်္ဂုရ နတ်သား တိ ဇာဖြစ်လို့ ရီးလာလေ ဆိုလို့ ရှိကေ သူ့ထက် ဘုန်း သဘာ ကြီးရေ နတ်သား နတ်သမီးတိ ရောက်လာရေခါ ဘုန်း မရှိလို့ သူက ဘုန်း နည်းရေ သူ့ထက် ဘုန်း ကြီးရေ လူတိ ၏ နောက်ကို ရောက်လာခါ။ အင်္ဂုရ နတ်သား က အလိုလိုက ရောက်လာခစွာ မဟုတ်။ ယင်းသာတိ ဘုန်း တန်ခိုး ဆိုသာတိ သူ့ ၏ ပြုလုပ်ခရေ အကြောင်း ၏ အကျိုးဆက်။ လောက မှာ ဇာကြောင့် ပဲ ဖြစ်ပါစေ အကြောင်း မရှိဘဲနဲ့ အကျိုး ဖြစ်စွာက မဟုတ်။ အကြောင်း လွဲပြီးကေ ဖြစ်တေ ဆို လောက မှာ မရှိ။ အားလုံးတိ ကွင်းဆက်ပါ။ အကျိုး အကြောင်း တိ လုံးဝ အကြောင်း တိ ကွင်းဆက် ပြီးကေ ဖြစ်နီစွာ။ ဦးဇင်း နေမနာ လှိုင်းထက် တစ်ခါ သုံးရင်းနဲ့ လှိုင်းထက်မှာ ဗုဒ္ဓ ဝါဒ နဲ့ ဗုဒ္ဓ နဲ့ သိပ္ပံ ဆိုပြီး ဒေ လှိုင်းထက်မှာ group တစ်ခု ရှိပါ။ ဗုဒ္ဓ နဲ့ သိပ္ပံ ဆိုပြီး ဦးဇင်း ယင်း group ကို ဝင်ပြီးကေ တစ်ခါ တက်လာလို့ လိုက်ပြီး လေ့လာကြည့်။ ဗုဒ္ဓက ဟောရေတေ။ ကောင်းမှု ကုသိုလ်ကောင်းမှု လုပ်တေ ပုဂ္ဂိုလ်တိသည် ကောင်းကျိုးကို ခံစားရရေ၊ ကောင်းရေ ကျိုးဆက်ကိုပဲ ခံစားရရေ ဆိုလို့ရှိကေ ယင်းကောင်းရေဆိုရေ အိမ်မှာ ဟိုမှာ အင်္ဂါမပြည့်စုံ၊ သဘောက ယင်းပိုင် သားသမီးတိ အကုသိုလ်များ သားသမီးတိ၊ အကုသိုလ်များရေ ဆိုပွဲရပေါ့၊ အကုသိုလ်အကျိုး ပါလာရေ သားသမီးတိ မွီးလာရေ ဆိုကေ ယင်းသူမှာ ကုသိုလ်ကောင်းမှု ရှိရနဲ့ ဇာဖြစ်လို့ ယင်းပိုင် သူ့အတွက်ကောင်း မိဖတိက မကောင်းစွာကို ခံစားရစွာလဲ။ မိသားစု မိသားစုပေါ့။ ဒါ ဓမ္မပေါင်း သူတော်ကောင်း ကုသိုလ်ကောင်းမှု ဖြစ်လို့ လူဖြစ်လာရေ။ ယင်းအချိန်မှာ ထိုပုဂ္ဂိုလ်၏ သားသမီး၏ မကောင်းကျိုးကို ဒီမှာ လူက ဇာဖြစ်လို့ ခံနေရလဲ။ ပြောနေစွာမလို့ ရှင်းရှင်းရှိ။ ကိုယ်လုပ်ခရေ အကျိုးသည် ကိုယ့်ဘက်ကို ကဲပါလာ။ သူနဲ့ကိုယ်နဲ့သည် နေမနာ ပါရမီအစသည် ရှိပြီးသား။ သူလုပ်ခရေ အကုသိုလ်မှာ ကိုယ်က ဝိုင်းပြီးကေ ကူညီပြီးခရေ အကျိုးဆက်တိ။ တချို့စီ ပုဂ္ဂိုလ်က ငါမလုပ်ပေးနဲ့ ငါ့သားသမီး ခံနေရစွာ၊ ယင်းဒုက္ခကို ငါခံနေရရေ ဘယ်လိုပြော။ ယင်းဆို ကိုယ်လုပ်ခနေ။ ထိုပုဂ္ဂိုလ်က မကောင်းရေ ဒုစရိုက် သူတစ်ပါးတို့၏ အသက်ကို သတ်တေ။ ဒကာဒကာမတို့ သေချာစဉ်းစားကြည့်ပါ။ လောကမှာ ဘုရား ပြောစွာသည် မှန်မမှန်ဆိုတာ။ သူတစ်ပါးအသက်ကို သတ်တေ၊ သတ်စွာကို နေနာ ဝိုင်းဝန်းကူညီပြီးရေ အနာက နှုတ်နဲ့ဖြစ်စေ စိတ်နဲ့ဖြစ်စေ ထိုပုဂ္ဂိုလ် သတ်တေတော့နဲ့ သတ်တေလူသည် အပြစ်ခံရရေ၊ ယင်း၏အကျိုးဆက်ကို ခံရရေက ဝိုင်းဝန်း ကိုယ်က အကျိုးပြီးရေတော့နဲ့ ထိုပုဂ္ဂိုလ်၏ ခံရစွာကို ကိုယ်က အနာက ခံပြီးရ။ ရှင်းနေစွာပါ။ ကိုယ့်အိမ်မှာ မွီးလာရေ မကောင်းရေ ကျိုးဆက်တိ ပါလာရေ သားသမီးတိ ရှိမယ်။ သူ၏ဘဝ အကျိုးဆက်တိ ရှိမယ်။ ယင်းဇာတိကို မိဖက ခံနေရရေ၊ သူငယ်ချင်းက ခံနေ၊ sorry ညီအစ်ကိုမောင်နှမတိက ခံနေရရေဆို သူလုပ်ခစွာအပေါ်မှာ ကိုယ်က ဝိုင်းဝန်းပြီးကေ ကူညီပြီးခလို့ ကိုယ်လည်း သူယင်းအကျိုးကို ခံစားရ။ ရှင်းနေပါ။ ကိုယ့်မိသားစုထဲမှာ ကိုယ့်ပတ်ဝန်းကျင်ထဲမှာ မကောင်းရေ ပုဂ္ဂိုလ်တိ၏ မကောင်းရေ အကျိုးဆက်တိကို ကိုယ်က ဘေးက ခံနေရရေ၊ ကိုယ်က လုပ်စွာလည်း မဟုတ်ပေနဲ့လို့ ကိုယ်က တွေးနေခဲ့စွာ အမှန်က မဟုတ်။ ယင်းဆို ကိုယ်လုပ်ခလို့ ဖြစ်နေတာ။ ယင်းအကျိုးဆက်ကို ကိုယ်လုပ်ခလို့ ကိုယ်က နေမလား ယင်းအကျိုးဆက် ပြန်ခံရ။ ဆိုတော့ အခု နေမလား ဆက်ပြီးကေ လာပါ။ ပိဏိကနတ်သားနဲ့ အင်္ဂုရနတ်သား ဆက်ပြီးကေ အင်္ဂုရနတ်သား ဘုရားသာသနာပ အရှင်ကာလ ကဿပဘုရား၏ သာသနာကွယ်ခါနီးမှာ အင်္ဂုရနတ်သားက အလှူအတန်းကို အရှေ့အနောက်တောင်မြောက် မြို့တိမှာ သူဌေးကြီး ဖြစ်ရေ။ သူက သူဌေးကြီး ဖြစ်လာခရေက သူဌေးမဖြစ်ခါစတော့ ထောင်းလဲ သူဌေးကြီး ဖြစ်လာစွာက စခဲ့ဖို့။ သူဌေးကြီး ဖြစ်လာခရေက အင်္ဂုရနတ်သားက နေမလား အရှေ့အနောက်တောင်မြောက် အလှူအတန်း ပြီးပါ။ သို့သော် ဒကာဒကာမပေါင်း သူတော်ကောင်းတို့ သူလှူဒါန်းနေရေ ကာလသည် သာသနာ၏ ကုန်ခါနီး။ အခု သာသနာ ဇာလောက်လဲ၊ 2500 ကျော်။ သာသနာ 2500 ကျော် ဆိုလို့ရှိကေ ဒကာဒကာမတို့ ကြည့်၊ ဒီသာသနာ ကျော်နေရေ အရှင်ကာလမှာ ဆိုကေ ထက်ဝက်ကျော်ကျော်လောက် သာသနာ ကျော်လာပြန်။ ယင်းပိုင် ထက်ဝက်ကျော်ကျော်လောက် ကျော်ရေအခါ အရင်က နေထိုင်ခဲ့တေ ရဟန်းတိ၊ အရင်က နေထိုင်ခဲ့တေ လူသားတိ၏ စိတ်ဓာတ်နဲ့ အခု နေထိုင်ခဲ့တေ ရဟန်းတိ လူသားတိ၏ အပြုအမူ အနေအထိုင် အလားအလာ အပြောအဆို တူညီဖို့ မတူညီဖို့ဆိုတာ ကြည့်ပါ။ သာသနာနှောင်းပိုင်း ကဿပဘုရားရှင် ကိုယ်တော်မြတ်ကြီး ပွင့်လို့ သာသနာနှောင်းပိုင်းမှာ ဒကာဒကာမတို့ ကြည့်၊ ဇာပိုင် ဖြစ်လာဖို့လဲ။ အခု သာသနာအလယ်ပဲ ရှိသေး။ သာသနာနှောင်းပိုင်း ဆိုကေ လူတိ၏ သီလ သမာဓိ ပညာ၊ ရဟန်းသံဃာတော်တို့၏ သီလ သမာဓိ ပညာတွေ တပြန် ဆုတ်ယုတ်လာခပြန်။ ယင်းပိုင် အရှင်ကာလမှာ အင်္ဂုရနတ်သားက အလှူလုပ်ခပါရေ။ ဣန္ဒကနတ်သားက ကြားလကာ ဒေ ဂေါတမဘုရားရှင် ကိုယ်တော်မြတ်ကြီး ပွင့်ရေ သာသနာ ပွင့်ဆဲမှာပေါ့။ အရှင်အနုရုဒ္ဓ ဆွမ်းခံလာရေက ဆွမ်းတစ်ခါမျှ လောင်းဖူးခရေ။ ယင်းတောင်နဲ့ ယင်းဘဝက သေပြီးကေ နတ်ပြည်မှာ နတ်သား လာဖြစ်တေ။ သို့သော် အင်္ဂုရနတ်သားထက် နေမနာ ဘုန်းတန်ခိုး အာနုဘော်သည် ကြီးမားရေ။ ဆိုရေခါ သာသနာတော်မှာ လှူဒါန်း ဆွမ်းကဲရရေ ဆိုစွာကလည်းပဲ လွန်တရာမှာ ကျိုးကြီးမား။ ဘုရားတော်ကတော့ စံပေရ တေချောင်းကို ထုတ်ပါကောင်း ဖြစ်။ အင်္ဂုရနက္ခတ္တသည် အလွန်တရာမှနီမနာ ကာခလရေ အလွန်တရာမှ မျောပျော်လှရေ စည်းစိမ်ဥစ္စာ ရွှေငွေရတနာ တိကို ဒါနတိဟူသော ကောင်းမှုတစ်ခု ပြုလုပ်ပုံ ပြုလုပ်ငါသော်လည်း အကျိုးတော့ မခံစားရလောဆို ခံစားရပါရေ၊ ပြဿနာမရှိ။ အကျိုးလုပ်ကေတော့ ခံစားရဖို့စွာပဲ။ သို့သော် သာသနာတွင်းမှာ ပြုလုပ်စွာနန့် သာသနာတွင်းမှာ တစ်ခါ ကိုယ်မှာလည်း သီလသမာဓိပညာရှိ၊ သူတစ်ပါးမှာလည်း သီလသမာဓိပညာရှိ ယွန်းပုဂ္ဂိုလ်တိကို ပေးကမ်းရစွာနန့် မတူ။ ယင်းကို ခွဲခြားသိစေဖို့အတွက် ဦးဇင်းတို့က အင်္ဂုရနက္ခတ္တနန့် အိန္ဒကနက္ခတ္တ အကြောင်းပေါ့။ ဒါနန့် ဒီနေရာမှာ သို့သော် ဦးဇင်းတို့ ဒကာဒယကာမ အပေါင်း သူတော်ကောင်းတို့ အလှူပေး ပုဂ္ဂိုလ် အလှူခံ ပုဂ္ဂိုလ် ဆိုရေ ရှိရေတဲမှာ အလှူခံ ပုဂ္ဂိုလ်ဘက်က ဒကာဒယကာမ အပေါင်း သူတော်ကောင်းတို့သည် ကိုယ်တို့က မတတ်နိုင်။ အလှူခံ ပုဂ္ဂိုလ် ကြောင့်ခါမှ ကိုယ်တို့က ဖိတ်ဖို့။ သို့သော် လောဘ ဒေါသ မောဟ တရားတိသည် ကွာနိင်စွာ မဟုတ်ကေတောင်မှ ကွာနိင်အောင် ကျင့်ကြံ အားထုတ်နိင် ပုဂ္ဂိုလ်တိ ဆိုကေ ယင်းပိုင် ပုဂ္ဂိုလ်တိကို လှူဒါန်းရေ ဆိုစွာလည်းပဲ ဒေ လှူဒါန်းတေအထဲမှာ အကျိုးရှိရေ။ ဗုဒ္ဓက ဒေါသကင်းအောင် ကြိုးစားနိင်ရေ ပုဂ္ဂိုလ်၊ လောဘ ကင်းအောင် ကြိုးစားနိင်ရေ ပုဂ္ဂိုလ်၊ မောဟ ကင်းအောင် ကြိုးစားနိင်ရေ ပုဂ္ဂိုလ်၊ တဏှာ ကင်းအောင် ကြိုးစားနိင်ရေ ပုဂ္ဂိုလ်၊ ဒေပိုင် လောဘ ဒေါသ မောဟ တည်းဟူသော တရားတိကို ကင်းစင်အောင် ကြိုးစား အားထုတ်နိင်ရေ ပုဂ္ဂိုလ်တိကို လှူဒါန်းရစွာသည် ဦးဇင်း ဒကာဒယကာမ အပေါင်း သူတော်ကောင်းတို့ အကျိုး ကြီးမားရေလို့ ပြောပါ။ ဆိုကေ သာလူက လောဘ ဒေါသ ပျောက်အောင် လူသားဖြစ်စေ ရဟန်း သံဃာ ဖြစ်စေ ကြိုးစားနိင်လေ့ လုပ်နိင်လေ့ ဆို ကိုယ်တို့သာ ကိုယ်တို့ပဲ သိလေ။ ဒကာဒယကာမ တို့ လေ့လာကြည့်ကေ သူ့သာနန့်သူ သိနိင်စွာပဲ။ အထူးတေ ပြောနိန်ဖို့မလို။ ဒေချောင်းကို ကိုယ့်ပတ်ဝန်းကျင်မှာ ဇာသူက ဇာ လုပ်နိင် ဆိုစွာကို အထူးတေ လေ့လာနိန်ဖို့မလို။ သိကတ်စွာပဲ။ အဲ့ဒါနန့် လှူရေတော်ကေတောင်မှ သီလသမာဓိပညာ မရှိ၊ လုံးဝကေ ဆိုရေ လောဘ ဒေါသ မောဟ တိသည် လုံးဝကေ မပြတ်လပ်ကေတောင်မှ လောဘ ဒေါသ မောဟ တိ နည်းအောင် ကြိုးစားနိင်ကတ်တေ ပုဂ္ဂိုလ်တိကို လှူဒါန်းရစွာသည် ပိုပြီးကေ အကျိုးရှိရေ။ အဲ့ဒါနန့် ဒကာဒယကာမ အပေါင်း သူတော်ကောင်းတို့ ဥပုသ်သီလထဲမှာ ဥပုသ်စောင့်ကြွေးကတ်တေ ဆိုစွာသည် သာမန် ပုဂ္ဂိုလ် ရပ်ကွက်ထဲမှာ ကျွေးစွာထက် ဒေ သီလသမာဓိပညာ ရှိရေ ပုဂ္ဂိုလ်တိကို သူတို့ကတော့ အမြဲတမ်း မရှိကေလည်း တစ်ရက် တာမျိုး ရှိရေပေါ့။ ယင်း ရှိနိင် အချိန်မှာ လှူဒါန်းရစွာသည် အကျိုး ကြီးမားရေ။ မဟ္ဖလံ ကောင်းသော အကျိုးကျေးဇူးတိကို ဖြစ်စေတတ်ပါပေကုန်၏။ သို့သော် ဘုရား ပြောစွာကတော့ အလှူ လုပ်တေ ဆိုရေထဲမှာ အလှူ လုပ်ရခေါင်းသည် အကြောင်း သုံး မျိုး ရှိရေ။ အလှူ လုပ်ရခေါင်းသည် အကြောင်း သုံး မျိုး ရှိရေ။ လူတစ်ယောက် အလှူ လုပ်တေ ဆိုစွာသည် အကြောင်း သုံး မျိုး ရှိပါရေ။ နိုင်ငံရေးသမားက အလှူ လုပ်တေ ဇာလုပ်ဖို့ လုပ်လေ။ ငါနီမနာ ဒေ အလှူအတန်းကို ပြုလုပ်လိုက်တေအတွက်နန့် ငါ့ကို သူတစ်ပါးက နီမနာ ထောင်ကြည့်ပါစေ၊ သူတစ်ပါးက နီမနာ ဖိတ်ပါစေ အစရှိသည် အပေါ် ယွန်းပိုင် စိတ်ဓာတ်မျိုးနန့် မလုပ်ကေ့။ နံပါတ် 1 အလှူ ပေးစွာ တစ်ချက်ပါ အလှူ ပေးစွာ ကောင်းရေသည် ယွန်းပိုင် ကောင်းလေ လုပ်တေ။ နံပါတ် 2 အလှူ လုပ်စွာသည် ဇာပိုင် လုပ်တေလေ ဆိုကေ ဘောဂသမ္ပတ္တိ စည်းစိမ်ဥစ္စာ ပြည့်စုံချင်လို့ အလှူ လုပ်တေ။ နံပါတ် 2 အချက်ပါ။ ဒကာဒယကာမ တို့ ဦးဇင်းတို့ ပြောရေ ဘဝသံသရာမှာ သည် လောဘ ဒေါ ဆိုရေ ဒေမှာ ဒါန သီလ ဘာဝနာ ဆိုရေ အကြောင်း သုံး ခုသည် ဘဝသံသရာထဲမှာ ဒါနသည် ဘောဂသမ္ပတ္တိကို ပြည့်စုံတတ်တေ။ သီလသည် ဘဝသမ္ပတ္တိကို ပြည့်စုံတတ်တေ။ ဘာဝနာသည် စိတ္တသုခ ဆိုရေ စိတ်၏ အေးချမ်းမှုကို ပြီးစေတတ်။ သီလ ဆောက်တည် ပုဂ္ဂိုလ်သည် ဘဝမှာ ရောဂါဘယ ကင်းစင်ရေ။ ကောင်းရေ ဘဝကို ရ။ ဘာဝနာ ဒါနကို လုပ်တေ ပုဂ္ဂိုလ်သည် ဘဝမှာ စည်းစိမ်ဥစ္စာ ပြည့်စုံ။ ဘာဝနာတရားမှာ သမထ ဘာဝနာ ဝိပဿနာ ဘာဝနာကို အားထုတ်တေ ပုဂ္ဂိုလ်သည် စိတ်၏ ငြိမ်းချမ်းမှုကို ရရေ။ ဝိပဿနာ ဘာဝနာတရားကို အားထုတ်တေ ပုဂ္ဂိုလ်သည် ပညာကို ဖြစ်ပေါ်စေ။ ယင်းကတော့က ဘိဒကတ် သုံး ခုကို လိုရင်း အကျဉ်းချုပ် ပြောခေါင်း ဖြစ်။ ဆိုကေ နံပါတ် 2 အလှူ အတန်း ပြုလုပ်တေ ပုဂ္ဂိုလ်တို့၏ ရည်ရွယ်ချက်သည် ဘောဂသမ္ပတ္တိ ဘဝမှာ စည်းစိမ်ဥစ္စာ ပြည့်စုံဖို့အတွက် လုပ်စွာ။ ယင်းစွာကို ရေ သင်ပြီးကေ လုပ်ကတ်ပါရေ။ နံပါတ် 3 အလှူအတန်း ပြုလုပ်ခြင်းသည် ကိုယ်ကျိုးကို မဖတ်ဘဲနဲ့ သူတစ်ပါး ကောင်းစားပါစေဆိုတဲ့ ရည်ရွယ်ချက်နဲ့ လုပ်တယ်။ ကုသိုလ်ကောင်းမှု လုပ်စွာ ဇာနှစ်ခုလဲ၊ သုံးမျိုးပါ။ ငါးချောင်းကို လှူဒါန်းလိုက်တဲ့ ပုဂ္ဂိုလ် လှူဒါန်းလိုက်တဲ့အတွက်နဲ့ ယင်းနေရာ ယင်းဌာန ယင်းပတ်ဝန်းကျင်မှာ ကိုယ်လှူဒါန်းလိုက်တဲ့ အကြောင်းကြောင့် ခိတ္တခဏမှာ ငြိမ်းချမ်းမှုပေါ့၊ ရာကံမှု မပြုလုပ် မဆောင်ရွက်ရဘဲနဲ့ အေးအေးချမ်းချမ်းနဲ့ လုပ်နိုင်အောင် ယပိုင် ရည်ရွယ်ချက် ကိုယ့်အကျိုးမပါ ဒါနလုပ်တဲ့ထဲမှာ သုံးမျိုးထဲမှာ ဒီနောက်ဆုံးအခုက ဥပမာ တရားတော်မှာ ကျောင်းတိ စေတီပုထိုးတိမှာ ဥပမာ ဥပုသ်နေ့တိုင်းဆိုလို့ရှိရင် သီလခံယူ ကျင့်သုံးနေခဲ့တဲ့ ပရိသတ်တော်နဲ့ စားသောက်ရေးဆိုလို့ရှိရင် အခက်အခဲရှိဖို့၊ ယင်းစားသောက်ရေးကို နေမနာ ဇာပိုင်ပဲ ဖြစ်ဖြစ် ငါသည် ဒီတထေးဇာမကို ကျွေးမွေးလိုက်တယ်ဆိုလို့ရှိရင် ဒီတထေးဇာမ ယင်းကျောင်းကန်ပုထိုးမှာသည် ရာကံ ပူပန်ခြင်း ရာကံက လုပ်ဆောင်ခြင်းသည် အေးပါစေဆိုပြီးကေ အေးချမ်းပါစေဆိုပြီးကေ သူတစ်ပါးတို့၏ အကျိုးကို ရည်စူးပြီးကေ လုပ်တဲ့ဒါန။ ကိုယ်သည် မြေသသာ ဖြစ်ပါစေ မြေဝါစေ ဖြစ်ပါစေဆိုရင် ရည်ရွယ်ချက်မပါ။ ယင်းဒါနသည် ဇာဒါနနဲ့ တူလဲဆို ဒကာဒကာမတို့ကြည့်၊ နိုင်ငံတကာက ပြုလုပ်နေ ဒါနနဲ့ တူ၊ ဒါနနဲ့ တူတယ်။ ကုလသမဂ္ဂတို့ UNESCO တို့ ရှိခဲ့တယ်။ နေရာနေရာတိက ပြုလုပ်နေ ဒါနနဲ့ တူ။ ယဒါလည်း အားလုံးကိုလို့တော့ မဟုတ်ပါဘူးလေ။ သူတို့မှာလည်း သူတို့၏ နေမနာ ဟော အတ္တဟိတပါရှင်လည်း ပါဖို့ပါ။ သို့သော် များသောအားဖြင့် သူတို့က ဇာပြောလဲ၊ လူသားချင်းစာနာမှု။ ငါဆိုရင် အကျိုးငါ့မှာ ဖြစ်ထွန်းစေဖို့ဆိုရင် ရည်ရွယ်ချက်မပါ။ သူတို့ဘဝသည် ကိုယ်တို့ ပေးကမ်းစွမ်းကမ်းလိုက်တဲ့အတွက်နဲ့ ခိတ္တခဏမှာ ချမ်းသာပါစေ၊ သို့မဟုတ် အဆင်ပြေချောမွေ့ပါစေ၊ တစ်ခုခုမှာ အဆင်ပြေပါစေပေါ့။ သူတို့ကို အိမ်လှူဒါန်းလိုက်တဲ့သဘောက ဟော ဒုက္ခသည်တွေ ရှိခဲ့တယ်။ သူတို့တွေကို အိမ်လှူဒါန်းလိုက်တဲ့အတွက်နဲ့ သူတို့သည် ခိတ္တခဏများ တစ်နှစ်စာ ဖြစ်စေ၊ နှစ်နှစ်စာ ဖြစ်စေ၊ သုံးနှစ်စာ ဖြစ်စေ၊ ယင်းအိမ်တဲကုန်းမှာ အေးချမ်းသာနဲ့ နေနိုင်ပါစေဆို ရည်ရွယ်ချက်ပါတယ်။ ကိုယ့်အကျိုးအတွက် မပါ။ သူတို့က အစားအသောက် လှူဒါန်းလိုက်တယ်ဆိုလို့ရှိရင်လည်း ငါလှူဒါန်းလိုက်တဲ့ ထမင်းအစားအစာကို ဥပမာ တစ်ထည့်စာ ဖြစ်စေ၊ နှစ်ထည့်စာ ဖြစ်စေ၊ တစ်ထည့်ဖိုး နှစ်ထည့်ဖိုးသည် သူတို့အတွက် ရာကံရစွာ ဒုက္ခသည် ငြိမ်းပါစေဆိုရင် ရည်ရွယ်ချက်ပဲ ပါတယ်။ ကိုယ့်အတွက် မပါ။ အတ္တအတွက် မပါ၊ ပရအတွက်ပဲ ပါ။ နိုင်ငံတကာက လှူဒါန်းနေစွာ ယင်းပုံစံမျိုးလို့ သူကတော့ ဦးဇင်းတို့ သတင်းဌာနတိ အစားအစာ လှူတိပြောစွာမှာ ဖတ်ရတယ်ပေါ့။ လူသားချင်းစာနာမှုဆို ရည်ရွယ်ချက်။ ယင်းစွာကို အခုပြောထားတဲ့ ဒီပိဋကတ်တော်ထဲမှာ ဗုဒ္ဓပြစွာက အလှူသုံးမျိုး လုပ်တဲ့ထဲမှာ အလှူလုပ်ရက သုံးမျိုး။ နံပါတ် 1 ကိုယ်၏ ဂုဏ်ပကသာန ဖြစ်စေဖို့ဆိုတဲ့ အတွက်ကို ရည်ရွယ်ပြီးကေ အကျိုးလုပ်ခဲ့တယ်။ နံပါတ် 2 ဘဝကောင်းစားဖို့အတွက် အကျိုးလုပ်ခဲ့တယ်။ နံပါတ် 3 သူတစ်ပါး ကောင်းစားရေးကို ချီးကျူးပြီး အကျိုးလုပ်ခဲ့တယ်။ ဒီအထဲမှာ ဗုဒ္ဓပြောစွာက ဇာအလှူသည် အမြတ်ဆုံးလဲဆိုလို့ရှိရင် နောက်ဆုံးလှူစွာ အမြတ်ဆုံးလဲ။ နိုင်ငံခြားသားတိက ဗုဒ္ဓဘာသာ မဟုတ်၊ သို့သော် သူတို့လုပ်ရဲစွာ မြောနေပါ။ ဥစ္စာဒေစာကို ဖတ်ပြီး လေ့လာကြည့်စွာ သူတို့လုပ်ရဲ မြောနေပါ။ ချမ်းသာခဲ့တယ်၊ ကြီးပွားခဲ့တယ်၊ ငါက ကြီးပွားနေခဲ့စွာကို မဟုတ်။ လုပ်ရဲ မှန်နေ၊ လုပ်ရဲက ဖရာစာပေတိကို သူတို့ ဖတ်ဖူးစွာ မဟုတ်၊ နားထောင်ဖူးစွာ မဟုတ်။ သို့သော် သူတို့လုပ်ရဲက မှန်နေ။ ဖရာက ဒီပိုင်ပဲ ဟောထားတယ်။ ဖရာနေမနာ ဖရာဖြစ်ဖို့အတွက် သမ္မာသမ္ဗုဒ္ဓ ဖရာဖြစ်ဖို့အတွက် ဒကာဒကာမတို့က ပါရမီဖြည့်စွာ အတ္တဟိတ မပါပါ။ အတ္တဟိတ မပါ။ ဖရာစွာ ဒီပါင်္ဂါ ဖရာလက်ထက်မှာ သုမေဓာရသေ ဖြစ်တယ်က သူက စဉ်းစားတယ်။ ပါရမီစွာ နိဗ္ဗာန်ကို ကူးဖို့ဆို ရပြန်တယ်။ ဖရာပါရမီစွာ ရပြန်။ သို့သော် သုမေဓာရသေက ဒီပါင်္ဂါဖရာကို မြင်လိုက်တယ်။ အော် ငါ ဒီပိုင် ဒီပါင်္ဂါ မြတ်စွာဘုရားသည် ကိုယ်ကျိုးမဟုတ်ဘဲနဲ့ သူတစ်ပါးအကျိုးတိ သူတစ်ပါးတိ ငြိမ်းချမ်းမှုကို ရစေဖို့အတွက် ကြိုးစားအားထုတ်နေတာ၊ ငါလည်း ဒီပိုင် ဖြစ်ချင်တယ်။ သူတစ်ပါးတိ ကြိုးစားအားထုတ်နေပိုင် ယင်းသူတစ်ပါးတိကို နည်းမှန်လမ်းမှန် ပြီးရေပုဂ္ဂိုလ် ငါလည်း ဖြစ်ချင်တယ်။ သုမေဓာရသေက စဉ်းစားစွာ ယကပြီးမှ ဖရာဘက်မှာ ဖရာဆုပန်စွာ အတ္တဟိတ မပါ၊ ပရဟိတအကျိုးပါ။ သူတစ်ပါး ကောင်းကျိုးဖြစ်ပါစေ။ ပရဟိတ ဆိုတိုင်းလည်း ပရဟိတမှာ အမျိုးမျိုး ရှိတယ်နော်၊ အမျိုးမျိုး ရှိတယ်။ သို့သော် ဦးဇင်းတို့ ပြောနေတဲ့ ပရဟိတက ကိုယ့်အတွက်ကြောင့် သူတစ်ပါး နေမနာ ဒုက္ခမရောက်ဘဲနဲ့ သုခရောက်စေခြင်းဆိုတဲ့ ပရဟိတပဲ ပြောတာ။ အေဒါ အကျယ်လေး ဦးဇင်းတို့ မရှင်းပြ၊ အေဒါ အကျယ်ရှင်းကေ အများကြီး စကားတိ ထွက်ပါလာနိုင်တယ်။ ယဒါနဲ့ မရှင်း။ ပရဟိတဆိုတာသည် ကိုယ့်အတွက်ကြောင့် သူတစ်ပါး ဒုက္ခမရောက်စေဘဲနဲ့ ချမ်းသာမှု ဖြစ်စေတယ်ဆိုတာကိုပဲ ပရဟိတလို့ ခေါ်ပါတယ်။ နောက်ဆုံး ပရဟိတ မခေါ်ဘူး။ သူမေတ္တာ သတို့သား၊ သူမေတ္တာ ရသေ့ စဉ်းစားလိုက်တဲ့အခါ ဇာတိတန်ဖိုး၊ ဇရာတန်ဖိုး၊ မရဏတန်ဖိုး ဟင်္သာ။ အဇာရံ အမတံ ခေမံ ပရိယေ သိသာမိ နိဗ္ဗုတိ။ ဥစ္စာ မိန့်တန် ဟို ကြားဖူးတယ် ဒကာဒကာမတို့။ လောကမှာ နေမနာ 31 ဘုံမှာ ကျင်လည်နေခဲ့တဲ့ ကာမောဂ၊ ဘဝဂ၊ ဒိဋ္ဌောဂ၊ အဝိဇ္ဇောဂ တည်းဟူသော ဩဃလေးဖြာ သံသရာမှာ မျောပါနေခဲ့တဲ့ သတ္တဝါတိသည် ဒေပုဂ္ဂိုလ်တိကို ငါသည် ကြွယ်တတ်ဝင်စေဖို့အတွက် လတ်တိုသို့ ရောက်ပြီးသော အောင်နိဗ္ဗာန်ဆုကို ငါသည် ယူခဲ့ရပုံရငါသို့လည်းပဲ သတ္တဝါတိအပေါ်မှာ သနားရေ။ ငါသည် ယောက်ျားမဲ့ ပြိတ်လိုက်ရာ တစ်ယောက်တည်း ကုသိုလ်ဘုံ ဇာအကျိုးရှိရန်နှင့် ဝေနဝသတ္တဝါအပေါင်းတိကို သနားတော်မူလာသဖြင့် လတ်တိုသို့ ရောက်ပြီးသော အောင်နိဗ္ဗာန်ဆုကို ဆွမ်းခံပြီးလျှင် ပါရမီ 10 ပါးတည်းဟူသော ဒါနပါရမီအစ 10 ပါးသော ပါရမီ ဆွမ်းခံခဲ့ငါပါ။ စရိယာသုံးပါးတိ ကျင့် ပေါင်ပေါင်ပန်းပန်း ဇာလောက်လေ လေးသောင်းရှည်နဲ့ ကမ္ဘာတစ်သိန်း။ ပညာဓိက ဘုရား ဖြစ်လို့တဲ့။ သဒ္ဓါဓိက ဘုရား ဆိုလို့ရှိရင် ရှစ်သောင်းရှည်နဲ့ ကမ္ဘာတစ်သိန်း။ ဝီရိယဓိက ဘုရား ဆိုလို့ရှိရင် 16 သောင်းရှည်နဲ့ ကမ္ဘာတစ်သိန်း အားထုတ်ရ။ ပညာဓိက ဘုရား ဖြစ်တဲ့ ပါရမီ 10 ပါး အပြည့် 30 ဆွမ်းခံခဲ့ငါပါ။ စရိယာသုံးပါးတို့ကို 4 သောင်းရှည်နဲ့ ကမ္ဘာတစ်သိန်း ကာလကအောင် ကျင့်ကြံအားထုတ်စွာသည် ဒကာဒကာမပေါင်း သူတော်ကောင်းတို့ အတ္တဟိတာ မပါ ပရဟိတာ။ ငါဟောကြားလိုက်တဲ့ ဓမ္မကို ဒေသတ္တဝါတိသည် သိပြီးကေ သုခလိုစွဲတဲ့ ငြိမ်းချမ်းမှု နိဗ္ဗာန်ကို ရပါစေ။ ရည်ရွယ်ချက် တစ်ခုတည်းပါ။ ဒီရည်ရွယ်ချက်နဲ့ ဒါနလုပ်တယ်ဆိုလို့ရှိရင် မြတ်သောဒါန။ ငါလှူဒါန်းလိုက်တဲ့ ကုသိုလ်ကောင်းမှုတွေက ငါလှူဒါန်းလိုက်တဲ့ ဆွမ်းအာဒါန၊ ငါလှူဒါန်းလိုက်တဲ့ အရာဝတ္ထုက ယင်းနေရာ ယင်းဌာနမှာ ဆောင်ရွက်မှု ရာခံမှု ပြုလုပ်ရစွာသည် ခိတ္တဂဏမှာ ငြိမ်းချမ်းပါစေဆို ရည်ရွယ်ချက်။ နောက်ဆုံးတော့ ပါဠိလို ဘုရားပြောပိုင် ပြောဖို့ဆိုလို့ရှိရင် ဇာလဲ ဝိဝတ္တနိသိတဒါနပေါ့။ ဝိဝတ္တနိသိတဒါနဆိုတာသည် ကိုယ်ကျိုးကို မငဲ့။ သံသရာဂရိမှာ ငါတို့သည် ဒေကျောင်းကို လှူဒါန်းရတဲ့ ဖြစ်တဲ့အတွက်နဲ့ နိဗ္ဗာန်သာ ပစ္စယော ဟောတု နိဗ္ဗာန်တည်းဟူသော ဒုက္ခခပ်သိမ်း ချုပ်ငြိမ်းတာကို ရပါစေဆို ရည်ရွယ်ချက်။ တစ်ခုလည်း မပါ။ အစွယ်ပါ ပါရင်လား မပါ။ အစွယ်ပါ ပါကေ ဇာလာဖို့လဲ တဏှာလာဖို့။ တဏှာပစ္စယာ ဥပါဒံ ဘဝ ဇာတိ ဇရာ ဗျာဒိ မရဏ သောက ပရိဒေဝ ဆိုကေ သံသရာဂရိ စဖို့ဆို အစွယ်ပါ မပါ။ လောဘတည်းဟူသော အစွယ်၊ တဏှာတည်းဟူသော အစွယ်သည် ပါတယ်ဆိုလို့ရှိကေ ဒကာဒကာမတို့ ယင်းအစွယ်က ဘဝကို ဖြစ်စေတတ်တယ် ဆိုမလား။ ပဋိစ္စသမုပ္ပါဒ်မှာ မူနာ နှစ်ပြား သိစ္စာနှစ်ခု လေးခုလာ အင်္ဂါ 12 ပါး တရဂုံများနှင့် သုံးပါးစ နရမူလဝတ္ထုများနှင့် ကာလသုံးပါး ခန္ဓာ 20 ဤရှစ်သည်ကို အလျင်ကျွမ်းမဲ့ သိစေရသည် သံသရာက လွဲကုန်သည်။ အဝိဇ္ဇာနှင့် တဏှာရောင်းကံ ဥပါဒံ ကံကောင်း ရုပ်နာမ်ဖို့ အပေါင်းမမျိုးမှာ အပေါင်းအမျောမပြတ် ဆက်ဆက်သည့် ကံကောင်း နာမ်ရုပ် နာမ်ရုပ်ကောင်း ကံဖန်ဖန် ဖြစ်ပန်နေလျော့ ဗြဟ္မာသဂ္ဂ စသည်များက ထောင်ချပြုပြောင်း စည်းရောင်ဖန်ဆင်း အကြောင်းရောင်းကောင်း လူနတ်များစွာ သတ္တဝါတို့ ဖြစ်လာရမှု မဟုတ် ဉာဏ်ပြောင်း ရှုဝဲမျိုး။ ပဋိစ္စသမုပ္ပါဒ်မှာ မူကုတ်စာတို့က ပြောထား သံသရာဂရိကို ဖြစ်စေတတ်တဲ့ တရားသည် ရှစ်သော အဝိဇ္ဇာနှင့် တဏှာ တဏှာလိုချင်မှု ဆိုကေ ဘဝကို တောင့်တလိုက်ကေ ဘဝ ဆက်ဖြစ်ဖို့ဆိုတာ ဗျာ။ ဒါနဲ့ ဘဝ ဆက်ဖြစ်စေတယ်ဆိုတာကို လိုက်ပြီးကေ မစဉ်းစားကေတဲ့ ဘုရားက သင်တို့သည် ကုသိုလ်ကောင်းမှု အလှူဒါနတစ်ခု လုပ်တယ်ဆိုလို့ရှိကေ ဘဝဆက်ဖြစ်ဖို့ဆိုတာကို အာရုံပြုလို့ မလှူကေ နိဗ္ဗာန်ကို အာရုံပြုလို့ မလှူ။ နိဗ္ဗာန်ကို မရောက်ခွန်စဲကောင်းမှာ ကိုယ်လှူတဲ့အလှူသည် အကျိုးပြီးကို ပြီးဖို့ ဒီရှောင်းဗျာ။ တောင်းနေဖို့ လိုသင့်ရလား မလိုဗျာ။ တောင်းနေဖို့ မလိုဗျာ။ ကိုယ်လုပ်တဲ့အလှူကို ငါသည် မေတ္တာဖြစ်ပါစေလို့ တောင်းနေဖို့ မလိုဗျာ။ အရှင်ဘုရားက တောင်းကေက မရလို့ တောင်းကေတော့ ရတယ်။ ဟုတ်မလား။ တောင်းကေလည်း ရတယ် မရစွာတော့ မဟုတ်။ ဥပမာတန်ဒီကို တောင်းစွာပဲ မဟုတ်လိုက်ရဲ့။ ဥစ္စာ မေတ္တာပြော ငါဘဝမှာ ဖြစ်တဲ့ကနေ ငါ့ကို မရောတဲ့ ပုဂ္ဂိုလ်တဲ့ ရူပါစေဆို ရူခဲ့တယ်မလား။ ရှင်ဘုရားက သီဝိမဂ်က မျက်စိထွက်ပါလောက်အောင် ကြည့်ပြီး ရူပါလား။ အေး ပြဿနာ မရှိ။ ကိုယ်လုပ်ရလို့ စေတနာသုံးတန် ပြဿနာပြီး တောင်းလို့ရတယ်။ သို့သော် ဘဝကို ရည်စဲတတ်တဲ့ တဏှာနဲ့ စွဲလမ်းပြီးကေ တောင်းလိုက်တယ်နဲ့ သံသရာသည် အတိုနဲ့ မပြတ်ဘဲနဲ့ အရှည်နဲ့ လာတယ်တဲ့။ အဲဒါန တောင်းတပြီးကေ မလှူကေ ကိုယ်လှူလိုက်တဲ့ ဒါနသည် နိဗ္ဗာန်ကိုရာ အာရုံပြု၊ ဒုက္ခခပ်သိမ်း ချုပ်ငြိမ်းရာကို ရောက်ပါစေ ယပန်လို့ အာရုံပြုပြီးကေ လှူလိုက်တယ်ဆို ဒီကုသိုလ်ကောင်းမှု အကျိုးကျေးဇူးကိုသည် သံသရာမပျက်ခင် ကာလစက္ကန့်မှာ ခံစားစင်စားရဖို့ဆိုပြီ။ မခံစားမစင်စားရလို့ကို မရှိတဲ့။ ခံစားမစင်စားရဆိုတာ ဘုရားပြောတာကိုကြည့်၊ အဲဒါပြောလို့ပြီးကေ ဦးဇင်းတို့ တရားနေကို အဆုံးသတ်ဖို့ဗျ။ နာရီကလည်း 1 နာရီ 52 မိနစ်ရှိပြီ။ ဦးဇင်း တရားဟောစွာ သိပ်တော့မတတ်သင့်၊ 10 မိနစ်လောက် 5 မိနစ်လောက် ကြာဖို့သင့်၊ ဟုတ်လား။ 5 မိနစ်လောက် ကြာချင်လည်း ကြာဖို့၊ ယင်းကောင်းပြောမယ်။ ဒါနနဲ့ပတ်သက်လို့ကြည့်၊ အကျိုးပြီးမပြီးဆိုတာ ကဿပဘုရားလက်ထက်က ရဟန်းနှစ်ပါးရှိနော်။ ကြားဖူးမဟုတ်လား။ ကဿပဘုရားရှင် ကိုယ်တော်မြတ်က ရဟန်းနှစ်ပါးရှိ။ ယင်းအကြောင်းစွာ ဇာမှာလာစလေ။ ဒီမှာ သုမနဆိုရယ် မင်းသမီး၊ သုမနဆို မင်းသမီး သာဝတ္ထိပြည် ပသေနဒီ ကောသလမင်းကြီးသမီး၊ သုမနမင်းသမီး။ သုမနမင်းသမီးမှာ နေမနာ မောင်ချေတစ်ယောက် မွေးလာတယ်။ သုမနမင်းသမီးမှာ မောင်ချေဆိုဖို့ဗျာမလား။ အဖမှာ သားချေတစ်ယောက် မွေးလာတယ်။ အထင်းတော်မမှာ သားချေတစ်ယောက် မွေးလာ။ ယင်းမွေးလာရေက ယင်းအထင်းတော်မ သားချေနဲ့ ဟိုမောင်ချေနဲ့ကြားက အထင်းတော်ဆိုတာလေ သို့သော် ရှင်ဘုရင်နဲ့ ကောင်းကောင်း အကျွမ်းဝင်တဲ့ ပုဂ္ဂိုလ်ဖြစ်လီပေါ့။ ယင်းတော်နဲ့ အတူတူထွား။ သို့သော် ရှင်ဘုရင်သားကိုကြားက ပိုးဖွေးကတ္တီပါ မွေးရာချေတိနဲ့ လှပထွား။ ဟိုကျွန်မသားကိုကြားက အောက်မှာထွား။ ရှင်ဘုရင်သားဖြစ်တဲ့ ပုဂ္ဂိုလ်က မျက်စိဖွင့်ကြည့်တယ်။ မျက်စိကို ဖွင့်ကြည့်လိုက်တဲ့အခါ ပိုးဖွေးကတ္တီပါတိနဲ့ မြင်တဲ့အခါ ငါ ဧကန္တ ရှင်ဘုရင်ဘဝကို ရောက်နေတယ် သိရ။ ဘေးနားကို ယမ်းပြီးကေ ကြည့်လိုက်တဲ့အခါ ကျွန်မသားကို မြင်တဲ့အခါ ဒီသူ ကျွန်မသားဖြစ်နေ၊ ငါတို့ ဇာဘဝက ဇာပင်ဖြစ်ကဆိုလေ ဇာတိဿရဉာဏ်ကို ရတယ်လို့ပြော။ ကဿပဘုရားလက်ထက်က ငါနဲ့ အေသူနဲ့ သူငယ်ချင်းဖြစ်ကဆို ရဟန်းနှစ်ပါး။ ရှင်ဘုရင်သားဖြစ်ကို ရောက်လာတဲ့ ပုဂ္ဂိုလ်သည် အလှူတန်းနေရာမှာ ဝါသနာပါခ။ ကျွန်မသားဘဝကို ဖြစ်လာတဲ့ ရဟန်းသည် အလှူတန်းမလုပ်ခ။ အလှူတန်းလုပ်တယ်ဆိုတော့ တထူးကတိမဟုတ်။ ကိုယ်မှာ စွမ်းခံရ စွမ်းခံလို့ရတဲ့ စွမ်းကို သူတစ်ပါးကို ပေးကမ်းလှူတန်းရင် ကိုယ်မစားဘဲနဲ့ တစ်ယောက်လည်းမရှိ၊ အလှူခံဖို့လူမရှိဆိုကမှ ကိုယ်စားတယ်။ ယင်းပဲ လှူတန်းဆိုတာ။ သူငယ်ချင်းကိုလည်းပြော၊ ဝေ သူငယ်ချင်း၊ မင်းနေမနာ ဒါနလုပ်၊ ကိုယ်မှာပါလာစွာ ဝေ ဇာလောက် ပင်ပန်းစွာလည်းမဟုတ်။ ကိုယ်မှာ ဒကာဒကာမတိပါးက လာလှူပန်ဖို့ တောင်းချီစွာမနွဲ့၊ ရင်ကျေးကျေးဖို့ စွမ်းခံချီစွာ၊ စွမ်းခံလို့ရလာစွာကို ပြီးဖို့စွာ နေနေပါပါ မင်း အများကြီးစွမ်းခံမခံ၊ တစ်ယောက်စွာပဲ ခံပါလေ။ ပြောလို့မရ။ သို့သော် ဝိပဿနာတရားတို့က နှစ်ပေါင်း 6000 အားထုတ်စွာ၊ သို့သော် မရခ။ သံသရာမပျက်ခရဲ့အတွက်နဲ့ ဒီမှာ လာဖြစ်က ကျွန်မသား လာဖြစ်တယ်။ ဒါနဝါသနာမပါ၊ ထိုပုဂ္ဂိုလ်က ဒါနလည်းပါ သီလလည်းပါ၊ နှစ်ခုစလုံး ဝါသနာပါရဲ့အတွက်နဲ့ လာဖြစ်တယ်က ပြောတယ်။ ဝေ မင်းနေမနာ ငါပြောမနာ အခုမင်းက နင့်ဘဝမှာ ရောက်နေပြန်။ ထိုပုဂ္ဂိုလ်ကတော့ကမှ ပြောစရာတိပါတိရှိတယ်၊ ထားလိုက်ပါတော့။ ဒဲစကား ပရပိုက်စကားတိ ပါသင့်ပါ၊ အာရဏစကားတိ ပဋိစ္စသမုပ္ပါဒ်စကားတိ ပါတယ်။ ဒါတကွေ ဖြစ်ဝေ အားလုံးနေမနာ 32 ပါးသော ကွမ်းထွက်သား ဘာညာဖို့ အရှင်နှစ်ပါး နှစ်ယောက် ပြောနေခဲ့တာ။ သုမနမင်းသမီးက ကြားရက ဒီချောင်းကို လူလောကထဲမှာ ပြောလိုက်ကေ ဇာပြောဆိုပလေ။ ဟိုချောင်းဝင်စားရ၊ အေချောင်းဝင်စားရ၊ ကြားစွာကောက်ပြောဖို့လေ။ လူဆိုတာ ဝင်စားတာမဟုတ်ကေ ဇာကလာလို့လေ၊ မဟုတ်လား။ အခုယ လှိုင်းထီးမှာ တန်းနေခဲ့တယ်၊ ငါတို့ကောက်ဖို့ နဂါးဝင်စားရ၊ ဟိုချောင်းဝင်စား။ လူဆိုတာ တစ်ခုကမဟုတ်ကေ တစ်ခုက ဝင်စားတာပြန်။ ခွေးဘဝက လာချင်လည်းလာဖို့၊ နတ်ဘဝက လာချင်လည်းလာဖို့၊ ငရဲကျလို့ လာချင်လည်းလာဖို့၊ ဗြဟ္မာဘုံက လာချင်လာဖို့၊ ပြောလို့မရလေ။ တစ်ခုမဟုတ်တစ်ခု ဝင်စားတာ။ ယပန်ဆိုရင်က ဒီချောင်းကို ဒီနေရာမှာ ပြောကေ မွေးကင်းစ အရှင်နှစ်ယောက်က စကားပြောရဆိုပြီးကေ အဲဒါ ဟိုချောင်းအေချောင်းဆိုပြီး ပြောခဲ့ဖို့ပဲဆိုပြီး ဘုရားကို လာလျှောက်စွာ သုမနမင်းသမီးက။ ရှင်ဘုရားတဲ့၊ ဒါနဆိုရင် ကုသိုလ်ကောင်းမှု ဆိုစွာသည် သံသရာခရီးမှာ ဇာပင်အကျိုးကို ပြီးစေတတ်တယ်လေ။ ဘုရားက ပြောတယ်။ ရှိသမီးသုမန၊ ဒါနဆိုရင် ကုသိုလ်ကောင်းမှုသည် နံပါတ် 1 လူတကာတိတ အသက်ရှည်၊ အာယု ဝဏ္ဏ သုခံ၊ အာယု လူတကာတိတ အသက်ရှည်က၊ ဝဏ္ဏ လူတကာတိတ နေမနာ အစွမ်းလာကောင်း၊ သုခံ လူတကာတိတ ချမ်းသာမှုကို ဖြစ်စေကောင်း။ အာယု ဝဏ္ဏ သုခံ၊ နောက်တစ်ခုက ယသ လူတကာတိတ မိမိနောက်က အခွင့်အရေး တည်မြဲစေကောင်း။ နံပါတ် 4 ကြိုဆိုကောင်း။ ဒီအကျိုးထူးတရားကို ငါးပါးကို ရတတ်တယ်။ အသက်ရှည်၊ အစွမ်းလာ၊ ချမ်းသာကြည်၊ အခွင့်အရေးများ၊ ကြိုဆိုတယ်။ စသည် ဒါနရဲ့ အကျိုးဆက် သုမနမင်းသမီးကို ဟောစွာ။ ဆက်ပြီးကေ သုမနမင်းသမီးက မေး၊ အရှင်ဘုရားတဲ့၊ ယင်းပိုင်ဆိုလို့ရှိကေ ဒီဒါနသည် လူ့ဘဝတစ်ခုတည်းသာလျှင် အကျိုးပီးစွာလား၊ ရဟန်းဘဝကို ရောက်လာကေ အကျိုးပီးပါသင့်လား။ ပီးစွာပ့ၤ။ ရဟန်းဘဝကို ရောက်ကေလည်း အကျိုးပီးစွာပ့ၤ။ ကြည့်လေ၊ အဂု နာမည်ကြည့်နေခဲ့တဲ့ ဆရာတော်တွေ အားလုံးသူ ရဟန်းပ့ၤ မဟုတ်လား။ ယင်းဆရာတော်တိမှာလေ ခေါင်းတုံးပြီးကေ သင်္ကန်းဝတ် တရားအားထုတ်နေခဲ့စွာပ့ၤ။ နောက်ပုဂ္ဂိုလ်တိလည်း တရားအားထုတ်နေခဲ့တဲ့ ပုဂ္ဂိုလ်တိ မရှိခဲ့လား မကင်။ တရားအားမထုတ်စွာ ပုဂ္ဂိုလ်တို့ မပြောလေ။ တရားအားထုတ်နေခဲ့တဲ့ ပုဂ္ဂိုလ်တွေ အများကြီး ရှိခဲ့တယ်။ သို့သော် တရားအားထုတ်စွာ သူတို့လည်း ဘုန်းတန်ခိုး အာနုဘော် တူရလား။ ကြည့်၊ တချို့စီပုဂ္ဂိုလ်က ကမ္ဘာကို ကျော်လို့ နာမည်ကြီးတယ်။ တချို့စီပုဂ္ဂိုလ်က ဒါလောက်ပဲ အားထုတ်တော့ ဘုရားသာသနာမှာ ရှိတယ်၊ တိတ်သားမထေရ်တို့ ရဟန္တာဖြစ်လို့ နောက်ဆုံးပဲ စဒုမတု တစ်ထည်ပဲ ဝတ်အောင် သုံးခါရတယ်။ ယင်းစွာတောင်မှ အရှင်မောဂလ္လာန်က သပိတ်ကို လက်နဲ့ ကိုင်ထားလို့ ပျောက်သွားဖို့စွာ စိုးလို့ အလှူဒါနအပေါ်မှာ။ ယင်းဒါနဲ့ ရှင်သမီးသုမန ရဟန်းဘဝကို ရောက်လာ၍ ဖြစ်သော်လည်းပဲ ထိုပုဂ္ဂိုလ်သည် ဆွမ်းသင်္ကန်း ကျိုး ဆေးပစ္စည်း ဤလေးပါးသည် သူ့မှာ တကူးတကန့် တောင်းနေဖို့ မလို။ လှူဖို့တန်းဖို့လို့ ပွားတယ်။ ငါတို့ကတော့ လှူဖို့တန်းဖို့လို့ နေ၊ ဒါနအားနည်းကလို့ ရှိဖို့၊ ဟုတ်လား။ ဒါနအားနည်းကလို့ ရှိဖို့။ ဒါနများတဲ့ ပုဂ္ဂိုလ်က ယင်းပိုင်ပါတယ်။ တဲ့တော့ ကိုယ့်အကြောင်းပြန်လေ၊ ကိုယ့်အကြောင်းပြန်။ ဒါနများတဲ့ ပုဂ္ဂိုလ်သည် နေမနာ ပြောဖို့မလို ဆိုဖို့မလို အလိုလိုကို ဖြစ်စေတတ်တယ်။ ကိုယ်နဲ့အတူတူနေတဲ့ ပုဂ္ဂိုလ်တိကလည်းပဲ ကိုယ့်အပေါ်မှာ ချစ်ခင်တယ်၊ ကြိုဆိုတယ်။ ဒီကြောင့် ဒီလူ့ဘဝတစ်ခုတည်းမဟုတ် ရဟန်းဘဝကို ရောက်ကေလည်းသော အကျိုးဆက်ရတယ်တဲ့။ နိဗ္ဗာန်မရောက်မီ စက္ကထဲမှာ ဒါနရဲ့အကျိုးသည် မပြီးလား။ ပြီးတယ်နော်။ ဒါတော့ ဒါနဆိုတာသည် ဦးဇင်းတို့ ဒကာဒယကာမပေါင်း သူတော်ကောင်းတို့ လုပ်တယ်ဆိုတဲ့နေရာမှာလည်းပဲ ဒါနသည် လုပ်တတ်ဖို့ လိုတယ်။ အဂုသည် သာသနာနဲ့ တွေ့ကုန်နေ အချိန်ကာလ ဖြစ်တဲ့အတွက်နဲ့ ငါတို့ ပြုလုပ်အပ်တဲ့ ဒါနစုစု သီလစုစု ဘာဝနာစုစုသည် အလွန်တရာမှ မွန်မြတ်လှသော ဒါန သီလ ဘာဝနာတရားသည် ဖြစ်ပါကလို့ ဝမ်းမြောက်ဝမ်းသာ ဖြစ်ပြီးကေ ဒီနေ့ ဒီရက် ဒီအချိန်ကာလ၏ မြတ်ဒါနနဲ့ သိမှတ်စရာလေး ဆိုတဲ့ တရားတော်ကို ဒီနေရာမှာပဲ နိဋ္ဌိပံပဲ အဆုံးသတ်ကြရအောင်။ အားလုံး လာဖို့ ရှိနေပြီ။ ဒေသိတော မေယံ ဓမ္မော ဗုဒ္ဓေန အစ္ဆာ ဘာသိတော တေန သဗ္ဗေ သုခာ ယန္တု ဇနာ ဟိတာ သမဂ္ဂိနော။ ဗုဒ္ဓေန သေယံ မူကိုင်း တုန်တိုင်း မလွန်သော ဗုဒ္ဓဂေါတမ ရှင်တော်မြတ်ဘုရားသည် အစ္ဆာ ဘာသိတော ထင်ခံ ရိုင်းပရိုင်း ပြတ်ပြတ်သားသား ရွတ်ဆို၍ ဟောကြားအပ်သော အယံ ဓမ္မော မြတ်ဒါနနှင့် သိမှတ်စရာလို့ အမည်ပေးထားတဲ့ ဒီတရားတော်မြတ်ကို မေ မယံ ဘုရားတပည့်တော်သည် ဒေသိတော ဒီနေ့ တရားရှိခိုး စိတ်ကောင်းဝင်ပြီးကေ တရားနာဖို့ ရောက်ရှိလာခဲ့တဲ့ ယောဂီသူတော်စား ဒကာဒယကာမပေါင်း သူတော်ကောင်းတို့အား သိခဲ့စေ မှတ်ခဲ့စေ ကြောင်းကံကစေ ဤနေ့ဖြင့် ကောင်းစွာ မသွေ ဟောကြားတော်မူအပ်ပါပြီ။ ဒေန ထိုသို့ ဟောကြားဆည်းပူးရသော ဘာဝနာမယ ပုညကိရိယာ ကုသိုလ်တုကြောင့် သဗ္ဗေ ကောင်းမြတ် ဥသိုလ်လုံးစုံကုန်သော ဇန တရားနာရောက်လာပေါများစွာသော သူတော်ကောင်းတို့သည် ဟိတာ သမဂ္ဂိနော မိမိတို့လိုချင်ရာ နှစ်သက်ရာ ပန်ဆင်အပ်တဲ့ ဟိတမင်္ဂလာ ကျမ်းသေဟူသမျှတို့နှင့် ပြည့်စုံကြကုန်သည်ဖြစ်၍ သုခာ ယန္တု ယနေ့မှစ၍ နိဗ္ဗာန်ရောက်ကြသည့် ဘဝတိုင်အောင် စိတ်ရွှင်လန်းဝေ ကျန်းကျန်းမာမာ ချမ်းချမ်းသာသာ ရှိနိုင်ကြပါစေကုန်သတည်း။